ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐུགས་བསམ་མཛད་མཁན་ནི་མཁན་པོ་དགེ་བའི་བཤེས་གཉེན་ལྷན་རྒྱས་གཙོས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཙོགས་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་ཉམས་ལེན་ནི་གསུང་ཆོས་དྭགས་པོ་ཆོས་བཞིའི་འགྲེལ་པ་དོན་གསལ་ཞུ་མཁན་པའི་ནང་ང་ཐོག་མཐའ་བར་གསུམ་གྱི་དགེ་བའི་རྒྱན་ཡོད་པ་ལ་ཐོག་མར་དགེ་བ་ཀླད་ཀྱི་དོན་པོ་ཞུས་ཚར་ཏེ། བར་དུ་དགེ་བ་གཞུང་དོན་འཆད་པའི་གནས་སྐབས་སུ་ནང་ང་མདོར་བསྡུས་དང་རྒྱས་བཤད་སྣ་ཁ་གཉིས་ཡོད་མཁན་ནི་ནང་ནས་རྒྱས་པར་བཤད་པའི་སྐབས་ཡིན་ནོག་ཇུ། ད་དེ་བོ་ལ་ཡང་མདང་ང་དང་བློ་ཆོས་སུ་འགྲོ་བ་ཞུ་མཁན་དང་གཅིག། ཡང་ན་ཆོས་ཆོས་སུ་འགྲོ་བ་ཞུ་མཁན་དང་གཅིག། ཆོས་ལམ་དུ་འགྲོ་བ་ཞུ་མཁན་དང་གཉིས། ལམ་འཁྲུལ་བ་སེལ་བ་ཞུ་མཁན་དང་གསུམ། འཁྲུལ་བ་ཡེ་ཤེས་སུ་འཆར་བ་ཞིག་དགོས་ཞུ་མཁན་ནི་སྣ་ཁ་བཞི་ཡོད་མཁན་ནི་ནང་ནས། བློ་ཆོས་སུ་འགྲོ་བར་བྱིན་གྱིས་རློབས། ཡང་ན་ཆོས་ཆོས་སུ་འགྲོ་བར་བྱིན་གྱིས་རློབས་གསུངས་སུ་ཡོད་མཁན་ནི་དོན་ཚན་དང་པོ་ཞུ་ཚར་ཏེ། ཆོས་ལམ་དུ་འགྲོ་བ་གསུངས་སུ་ཡོད་པའི་གནས་སྐབས་ན་མདང་མང་ཉུང་ཅིག་ཞུས་ཏེ་ནོག། སྐྱོད་པ་ས་ནི་ད་ང་དང་འཆི་བ་མི་རྟག་པ་ཡིད་དུ་ཡོངས་ཏེ། དེ་ནི་འཇིག་རྟེན་ནི་ནང་ང་དང་ཐོབ་གོ་ས་རྒྱུ་དཔལ་འབྱོར་གཏམ་སྙན་གྲགས་ཅི་དང་ཅི་ཞིག་ཡོད་ནའང་དེ་ཚང་མས་བདེན་པའི་རང་ང་དང་ད་མི་ཚེ་ནང་ང་ཙོགས་ཤིག་ཡིན་ནའང་དེ་ཙམ་སྐྱིད་པོ་ཞིག་ཡོང་ཐུབ་ཅེས་མ་དཀགས་པོ་འདུག། དེ་ནི་སྐྱེ་བ་རྟིང་མ་ད་དེ་བས་སང་ང་དང་སྐྱིད་པོ་ཡོང་ཅེས་ག་ནས་བསམ་མཁན་ནི་ཐུགས་བསམ་འཁོར་ཏེ་ད་ཆོས་སྒྲུབ་པ་ཉམས་ལེན་འགྲིག་མཛད་ད་རྒྱག་པ་ཡིན་ན་ཡང་དེ་བོ་ང་དང་ཡང་དམིགས་ཡུལ་ཆུང་ངུ་ཞིག་འཁོར་ཏེ། མ་འོངས་པའི་དེ་ང་དང་ཕུགས་རྒྱང་རིང་མོའི་ཕི་ཡ་ཐུགས་བསམ་མ་ནས་མ་འཁོར་བ། དེ་ནི་བདག་སེ་ང་དང་མི་ཚེ་འདི་ན་བའི་ཁ་བདེ་སྐྱིད་ཅིག་ཐོབ་ཅེས་དང་། དེ་ནི་དེ་སང་ང་དང་དམིགས་ཡུལ་ཆེ་རིག་ཡོང་ན་ང་དང་མ་འོངས་པ་མི་ལུས་ཤིག་ཐོབ་ཅེས་སི་ཕི་ཡ། ལྷ་ཡི་ལུས་རྟེན་ཐོབ་ཅེས་སི་ཕི་ཡ། ཡང་ན་ང་དང་དེ་ནི་ང་དང་བླ་མ་ཡིན་ནི་འོ་ད་མཐོ་རིས་སི་ལུས་རྟེན་ཙོགས་ཤིག་དེ་རེ་དེ་ཡོད་ན་ནང་རྒྱུ་དཔལ་འབྱོར་དང་། དེ་ནི་ང་དང་ཕུན་སུམ་ཚོགས་པ་ཞིག་ཡོང་ཅེས་སི་ཐུགས་བསམ་ཅིག་འཁོར་ཏེ་ཆོས་སྒྲུབ་པ་ཉམས་ལེན་ཅིག་མཛད་ན། འོ་ད་དེ་བོ་ཁྱེད་ན་དེ་ནི་ང་དང་ཆོས་ཅོ་མཁན་བོ། དེ་ནི་ཆོས་སི་ལམ་མི་ཚིར་ཀ་ནང་བཞིན་ཅིག་ཅོས་མ་ཐུབ་པ་ཡིན་ནོག་གསུངས་པ་མཛད་དོ། འོ་ད་དེ་སྐྱོད་པ་སང་ནི་ད་ཆོས་ལམ་ནང་བཞིན་ཅིག་འགྲུལ་དགོས་པ་སང་། དེ་ནི་ག་ཟུག་ལམ་ནང་བཞིན་འགྲུལ་དགོས་ས་ཀྱང་ཞུ་ན། དེ་ང་དང་ཡིན་ད་ངན་སོང་གསུམ་མའི་ནང་ནས་མིའི་ལུས་རྟེན་ཙོགས་ཤིག་ཐོབ་ན་ཡང་འཇིགས་པོ་ཡིན་ཀྱག་པ་ཡིན་ན་ཡང་མིའི་ལུས་རྟེན་ཅིག་ཐོབ་ས་ད་ནི་མ་ནས་བསོད་བདེ་ཅན་སོང་བསམ་མཁན་ནི་བསམ་པ་ནང་ཁོང་ཡང་སྐྱར་མིའི་སྐྱེ་བ་ལེན་ཚར་ཏོ་འོ་ཟེར་ཏེ་ང་དང་ཡོང་ནོག་པ་ཡིན་ན་ཡང་ད་མིའི་ལུས་རྟེན་པའང་དེ་ནི་བདེན་པའི་ཁོ་འཁོར་བའི་ནང་སྐྱེས་པ་སང་དེ་ནི་ཡང་སྐྱར་སྡུག་བསྔལ་ཡོང་ཅེས་ཅན་ཅིག་གི་སྐྱེ་བ་ལེན་པ་སང་ན་དེ་ཙམ་ཧ་ལས་ཤེས་ཤིག་མེན་ཀྱག་ཧ་ལ་ལེ། སོང་པ་སང་ནས་ད་ང་དང་འཁོར་བ་སྤྱིའི་ནང་དེ་ནི་དམིགས་བསལ་ལས་སྡུག་བསྔལ་སོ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 ་ནས་ཐུགས་བསམ་སལ་ཏེ་དེ་བའི་ཁ་ནས་ཐར་ཅེས་སི་ཕི་ཡ་ང་དང་བསམ་བློ་ཞིག་འཁོར་དགོས་ས་ནོག་གསུང་གོ་མ། དེ་བསམ་བློ་བའི་བཞག་སྟེ་དེ་ནི་འཁོར་བ་ལ་ང་དང་ད་སྡུག་བསྔལ་ཅིག་མ་ནས་བདེ་བ་ཞིག་མེད་མཁན་ཧ་གོ། དེ་ནི་དེ་འཁོར་བའི་ནང་ཁོ་ཐར་ཅེས་སི་འདོད་པ་ཡོང་། དེ་བའི་ཁ་ནས་དེ་ནི་ང་དང་འཁོར་བ་ནས་ཐར་པ་ཙམ་མ་ཡིན་པ་ཐར་པ་ཙམ་ཞིག་མིན་པ་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་ཕི་ཡ། དམིགས་ཡུལ་རྒྱ་ཆེན་མོ་ཞིག་གི་ཁ་ནས་ང་དང་ཆོས་སྒྲུབ་པ་ཉམས་ལེན་མཛད་དགོས་ཤེས་པོ། འོ་ད་དེ་ནི་ང་དང་ཆོས་ལམ་ནང་བཞིན་ཅིག་སོང་སྟེ་ནོག་གསུངས་མཛད་དོ། འོ་དེ་སྐྱོད་པ་སང་ནས་དེ་ནི་ང་དང་མདང་དེ་ནི་ག་ཟུག་སློབ་དཔོན་དབྱིག་གཉེན་ནས་འཁོར་བ་པ་ལ་བདེ་བ་མེད། མེ་ཡི་ནང་ན་བསིལ་བ་མེད། མི་གཙང་བ་ལ་དྲི་ཞིམ་མེད་གསུངས་ཁན་ནང་བཞིན་ད་འཁོར་བའི་གནས་རིགས་དྲུག་ག་རུ་སྐྱེ་ན་ཡང་དེ་ནི་བདེ་བ་ཞིག་མེད་དེ་ནོག་ཀའོ། དམྱལ་བ་ལ་སྐྱེ་ན་ཚ་གྲང་གི་སྡུག་བསྔལ། ཡི་དྭགས་ལ་སྐྱེ་ན་བཀྲེས་སྐོམ་གྱི་སྡུག་བསྔལ། དུད་འགྲོ་ལ་སྐྱེ་ན་བླུན་རྨོངས་བཀོལ་སྤྱོད་ཀྱི་སྡུག་བསྔལ། ཡ་དེ་ནི་ང་དང་མཐོ་རིས་ལུས་རྟེན་ལྷ་ཡི་ལུས་རྟེན་སྐྱེ་ན་འཆི་འཕོ་ལྟུང་བྱེད་ཀྱི་སྡུག་བསྔལ། ལྷ་མ་ཡིན་ལ་འཐབ་རྩོད་ཀྱི་སྡུག་བསྔལ། མི་ལ་ཡིན་ནའང་སྐྱེ་རྒ་ན་འཆི་གི་སྡུག་བསྔལ་ཡོད། གསུངས་པ་སང་ནི་འཁོར་བའི་ནང་ང་མ་ནི་བདེ་བ་ཞིག་མ་ནི་ག་ནས་ཡོང་ངན་མེད་དེ་ནོག། དཔེར་ན་མེ་ཁྱེར་ཏེ་ན་རང་བཞིན་ཚ་བ་ཡིན་ནོག་མ་ནི་དེ་བོ་ལ་ང་དང་བསིལ་བ་མ་ནི་མེད་དེ་ནོག། གསུངས་ཏེ་ཧ་ལ་ལེ། དེ་ན་ཙོགས་མི་གཙང་བ་ཅིག་ཡིན་ན་དྲི་ཞིམ་པོ་མེད་མཁན་ཅིག་ཡིན་ནོག་མ་ནི་དྲི་དེ་ནི་ག་ཟུག་ང་དང་ཞིམ་པོ་ཞིག་དེ་ནི་མི་གཙང་བའི་རང་བཞིན་ལ་ཁོ་རང་མེད་དེ་ནོག་གསུངས་པ་མཛད་དེ། ད་དེ་བོ་ང་དང་སྤྱི་ཡོངས་ནས་འཁོར་བའི་སྡུག་བསྔལ་བོ་གསུངས་པ་མཛད་དེ་ནང་དེ་ནི་སོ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 ་ནས་ད་དམྱལ་བ་ལ་ཚ་གྲང་ངར་སྡུག་བསྔལ་ཡོད་ན་དེ་ནི་ཚ་བའི་སྡུག་བསྔལ་ག་ཟུག་བ་ཡོད་ཀྱག་གྲང་བའི་སྡུག་བསྔལ་ག་ཟུག་བ་ཡོད་ཀྱག་ཟེར་ན་མཉམ་པོ་མདང་ང་དང་དམྱལ་བར་ཚ་དམྱལ་བརྒྱད་ཡོད་མཁན་ནི་ནང་ནས་སྡུག་བསྔལ་ག་ཟུག་ཞིག་ཡོད་ཟེར་མཁན་པོ་མདོར་བསྡུས་ཤིག་ཞུས་ཏེ་ནོག། ད་དེ་ན་དམྱལ་བ་ཚ་དམྱལ་བརྒྱད་དེ་ཐ་དོ་ཐ་མ་ཚང་མ་ལ་དེ་བའི་ཉེ་འཁོར་ཀུན་ལ་དེ་ནས་ཡང་བསྐྱར་དམྱལ་བའི་གནས་དེ་ནས་ག་ཟུག་ད་ཆེ་ཆོག་ག་རེ། མེ་མ་མུར་གྱི་འོབས། རོ་མྱགས་ཀྱི་འདམ། དེ་ནས་ང་དང་སྤུ་གྲིའི་ཐང་། རལ་གྲི་ལོ་མའི་ནགས་ཚལ་ཞུས་ཏེ་འོ་ད་དེ་ཙོགས་སེ་དམྱལ་བའི་གནས་བཞི། འོ་ད་དེའང་དེ་ནས་ང་དང་ཅི་ཞུ་ག་རེ་ཤར་ལྷོ་ནུབ་བྱང་ཕྱོགས་བཞི་ནས་དེ་ནས་ང་དང་བཞི་བཞི་ཡོད་དེ་ནོག། ད་འོ་དེ་བོ་དམྱལ་བའི་ནང་ན་དེ་ནས་ང་དང་ཚ་དམྱལ་བརྒྱད་དེ་མཐའ་འཁོར་ཚང་མའི་ནང་ཡོད་ཀྱག་ཟེར་ཏེ་གསུངས་འདུག། ད་དེ་བོ་ལ་ཉེ་འཁོར་ལྷག་པ་16་ཟེར་ཏེ་ཞུ་བ་ནོག་ཧ་ལ་ལེ། སྐྱོད་པ་ས་ནས་ད་སྤྱི་ཡོངས་ནས་ང་དང་དམྱལ་བ་ལ་ཚ་གྲང་ངར་སྡུག་བསྔལ་དེ་ནང་ནའང་ཚ་དམྱལ་བརྒྱད་ལ་ཚ་བའི་སྡུག་བསྔལ་གཙོ་བོ་ཡོད་ཀྱག་པ། དེ་ནས་དེ་བའི་ནང་ནས་སྡུག་བསྔལ་ཆེ་ཤོས་པོ་ཅི་ཡིན་ཀྱག་ཟེར་ན་དམྱལ་བ་མནར་མེད་ཞུ་མཁན་པོ་ཡིན་ཀྱག་ཧ་ལ་ལེ། ད་མནར་མེད་ཟེར་མཁན་པོའི་ནང་ང་དེ་ནས་ང་དང་སྤྱི་ཡོངས་ནས་དམྱལ་བར་སྐྱེ་ཅེས་ཅན་ནི་རྒྱུ་ཞེ་སྡང་ཡང་ན་ང་དང་ཁྲོ་ཡོང་ཅེས་པའི་གཙོ་བོ་ཅོས་ཏེ་དམྱལ་བར་སྐྱེ་ཅེས་ཡོད་ནོག་པ། ད་ཁྲོ་ཡོང་ཅེས་ཙམ་ཞིག་གིས་དེ་ནས་ང་དང་དག་ས་དམྱལ་བ་མནར་མེད་དེ་ནང་སྐྱེ་ཐུབ་ཅེས་དཀགས་པོ་ཡིན་ཀྱག། ད་དམྱལ་བ་མནར་མེད་དེ་ནང་སྐྱེ་ཅེས་སི་ཕི་ཡ་འོ་ད་ཅི་ཡིན་ཀྱག་ཟེར་ན་དེ་ནས་ང་དང་ཚད་མེད་ལྔ་ཡི་ལས་བསགས་མཁན་ཅིག་དགོས་ས་ནོག་གསུངས་འདུག། དཔེར་ན། ཕ་བསད་པ་མ་བསད་པ་དགྲ་བཅོམ་པ་བསད་པ། རྒྱལ་བའི་སྐུ་ལ་ངན་སེམས་ཀྱིས་ཁྲག་ཕྱུང་བ། དགེ་འདུན་གྱི་དབྱེན་བྱེད་པ་ཟེར་ཏེ་འོ་དེ་ཙོགས་ཀྱི་ལས་ངན་པ་བསགས་ཏེ་ཡོད་ན་དེ་ནི་དམྱལ་བ་མནར་མེད་དེ་ནང་ང་སྐྱེ་ཡ་ནོག་གསུངས་ཏེ། དེ་ནས་དེ་ནང་མཉམ་པོ་ད་ང་དང་ཡིན་བོད་དང་ཧི་མ་ལ་ཡའི་རི་རྒྱུད་དེ་ནང་པ་མ་མང་པོ་ཡི་དེ་ང་དང་ཡིན། ཐེག་ཆེན་ནི་ཆོས་མང་པོ་ཞུ་ཡ་ནོག། དེ་ནང་ནའང་དེ་ནི་ཐེག་ཆེན་ཐུན་མོང་མ་ཡིན་པ་གསང་སྔགས་རྡོ་རྗེ་ཐེག་པའི་ཆོས་མ་མང་པོ་དབང་ལུང་མ་མང་པོ་ཞུ་ཡ་ནོག་ཧ་ལ་ལེ། དེ་ནི་འོ་དེ་ཙོགས་དབང་ལུང་ཞུ་མཁན་ནི་བླ་མ་འོ་ལ་དེ་ནི་ང་དང་དད་ལོག་སྐྱེས་ན་འོ་ད་དེ་ནི་དམྱལ་བའི་ནང་ནས་ཡང་དམྱལ་བ་མནར་མེད་ཟེར་མཁན་ནི་ད་དེ་སང་ཚ་ལྷག་པའི་སྡུག་བསྔལ་ཞིག་ཅང་གང་མེད་མཁན་ཅིག་འོ་དེ་ང་དང་གནས་སི་ནང་སྐྱེ་འོ་ཟེར་ཏེ་གསུངས་འདུག། གསུངས་པ་ས་ནས་ད་དེ་ཙོགས་སེ་ང་དང་དམྱལ་བར་ཚ་དམྱལ་བརྒྱད་དེ་མཐའ་འཁོར་ལ་ཡོད་མཁན་ནི་ད་ཅི་ཞོག་ག་རེ་དག་ས་ང་དང་ན་ད་གནས་བཞི་ཡོད་དེ་ནོག་ལེ་གཙོ་བོ། འོ་དེ་གནས་བཞི་བོ་ད་ང་དང་ག་ཟུག་བ་དེ་ནས་ཚ་དམྱལ་བརྒྱད་ཁོ་རའི་ནང་ནས་ལས་པོ་ཚང་མ་ད་ང་དང་དག་སྟེ་དེ་བའི་ཁ་ནས་ཐར་ར་ན་མཉམ་པོ། ད་ང་དང་དེ་སེམས་ཅན་པོ་ལ་ཅིའི་སྣང་བ་ཤར་ར་ཀྱག་ཞུ་ན། འོ་ད། ད་མ་ནས་རྒྱང་རིང་མོ་ཞིག་ན་དེ་ནས་གྲིབ་ནག་ཙོགས་ཤིག་འཁོར་རེ་ཡོད་མཁན། ད་དེ་ཙོགས་ཤིག་མཐོང་ན་མཉམ་པོ་ད་མ་ནི་སེམས་མི་ནང་ཁོ་ཐད་པོ་སྐྱེས་ཏེ་ཡ་ད་མ་ནི་ཨ་ཁ་ནི་གྲིབ་ནག་འདུག། ད་མ་ནི་ད་དེ་ཁ་ནི་སིལ་པོ་ཡོད་ཆེ་འདུག་བསམ་ཁ་ནི་ཐུགས་བསམ་འཁོར་ཏེ་བང་བཏང་སྟེ་ཆ་ན་མཉམ་པོ། འོ་དེ་བས་ན་ང་ད་མེ་ཡི་འོབས་ཟེར་ཏེ་ད་མ་ནི་མེ་དོང་ཆེན་མོ་ཞིག་གི་ནང་ཁོ་བུད་ཆ་ཀྱག་ཧ་ལ་ལེ། སོང་པ་སང་ནི་ད་མེ་དོང་ཆེན་མོའི་ནང་བུད་ད་ན་མཉམ་པོ་དེ་བས་ཁ་ནི་ད་པད་ང་དང་ཐར་ཅེས་སི་ཕི་ཡ་འབད་བརྩོན་ཅོ་ནོག་པ། སོང་པ་སང་ནི་རྐང་པ་གཡས་པ་བཏགས་ས་ན་མཉམ་པོ་དེ་ནི་ད་རྐང་པ་གཡས་པའི་པགས་པ་ ཚང་མ་དེ་ནས་ག་ཟུག་ང་དང་པགས་པ་ནང་ཤ་ནང་ཁྲག་ནང་འོ་དེ་ཚང་མ་དེ་ནས་ག་ཟུག་ང་དང་གོ་མ་ནང་བཞིན་གྱི་གྱུར་རེད་ཀྱག། ད་དེ་ཁ་ནས་ཁྱེར་ཏེ་ན་རྐང་པ་གཡོན་མ་བོ་ཐུར་ལ་བཏང་སྟེ་ཡོད་པ་རྐང་པ་གཡོན་མ་བོ་ཚང་མ་དེ་ནས་ག་ཟུག་ང་དང་པད་མ་ནས་མེ་ནང་གོ་ཚིག་སྟེ་མ་ནས་འདོད་ཉན་མེད་མཁན་གྱུར་ཏེ་ཡོད་ཀྱག་ཧ་ལ་ལེ། ཡང་རྐང་པ་གཡོན་མ་བོ་བཏགས་ས་ན་མཉམ་པོ་གོ་མ་ནང་བཞིན་ཅིག་སོབ་ས་ཀྱག། ཡང་རྐང་པ་གཡས་པ་བོ་ཐུར་ལ་དེ་ནས་ང་དང་ད་དེ་མེ་བའི་ནང་གོ་བུད་ད་ན་མཉམ་པོ་ཡང་མ་ནས་ཆད་དེ་མ་ནས་འདོད་ཉན་མེད་མཁན་གྱུར་རེད་ཀྱག། འོ་དེ་ཙོགས་པའི་སྡུག་བསྔལ་མ་མང་པོ་ཞིག་ག་དེ་བོ་ལ་དེ་ནས་ག་ཟུག་ང་དང་མེ་མ་མུར་གྱི་བོ་ཟེར་ཏེ་ད་པུས་མོ་ནུས་པ་པུས་མོ་ང་དང་པུས་མོ་ཡོད་དང་པ་དག་ས་མིའི་པུས་མོ་འོ་ད་དེ་ནས་ནུབ་ཅེས་ཙམ་ཞིག་གི་ད་མེ་ཡི་དེ་ནས་མེ་འབར་ཡོད་མཁན་ནི་གཟིང་ཆེན་མོ་ཞིག་ཙོགས་ཤིག་ཐུག་གེ་གསུངས་འདུག་པ། ད་དེ་བའི་ཁ་ནས་ཡང་པད་མ་དང་འབད་བརྩོན་བཅོས་ཏེ་བརྒལ་ཏེ་བརྒལ་ཏེ་བརྒལ་ཏེ་སོང་སྟེ་ནང་དེ་ནས་ད་དེ་སང་ཨ་འོངས་པ་ཆ་ན་མཉམ་པོ་ཡང་ཅི་ཐུག་ཀྱག་ཞུ་ན་ད་རོ་མྱགས་ཀྱི་འདམ་ཞུ་མཁན་པོ་ཐུག་ཀྱག་ད། རོ་མྱགས་ཀྱི་འདམ་ཟེར་མཁན་པོ་ཐུག་ན་མཉམ་པོ་དེ་ནས་ད་ཡང་དེ་བོ་ཡོང་ཀྱག་གི་རྒྱང་རིང་མོ་ཞིག་ནས་དེ་ནས་མ་ནས་ཆུ་མ་མང་པོ་ཞིག་བབས་སེ་ཡོང་མཁན་མཐོང་ན་མཉམ་པོ་ད་པད་སེམས་ནས་གོ་ཐ་ཏོ་སྐྱེས་སེ་ཨོ་ད་ནས་ཨ་ནི་ཆུ་བབས་སེ་ཡོང་འདུག་བསམ་མཁན་ནས་དེ་མ་ནས་བང་སང་སེ་ཐ་ཏོ་ན་མཉམ་པོ་ཆད་ཀྱག་པ་ཡིན་ན་ཡང་དེ་བའི་ཁ་དེ་ནས་ཆུ་ཞིག་ག་ནས་ཐོབ་ཡིན་ད་ང་དང་མ་ནས་མི་རོ་རྟ་རོ་ཁྱི་རོ་འོ་ད་དེ་ཙོགས་སེ་སེམས་ཅན་མ་མང་པོའི་རོ་མང་པོ་ཞིག་དེ་ནས་ང་དང་མ་ནས་རུལ་ཏེ་དེ་ཚང་མ་དེ་བའི་ཁ་སྤུངས་ཏེ་ཡོད་མཁན་དྲི་ངན་བྲོན་ཡོད་མཁན་ཅིག་དེ་ནས་དེ་བང་ཁྱེར་ཏེ་ན་མ་ནས་ང་དང་ འདམ་ཙོགས་སེ་པད་མ་དང་བཙོག་པོ་ངན་པ་འོ་དེ་དེ་ནས་ང་དང་ད་ང་དང་ཅི་ཅོག་འོར་དོང་ཙོགས་སེ་དོང་པོ་ཅིག་ཡིན་ན། ད་དེ་བའི་ནང་གོ་དེ་ཟུག་ཡོད་མཁན་ཅིག་ག་དེ་ནས་དེ་བང་ཁྱེར་ཏེ་ང་དང་རང་ཡི་མགོ་ནུབ་ཙམ་ཅིག་ད་དེ་རི་སང་དོང་ཨ་རིག་པོ་ཙོགས་ཤིག་གྱུར་ཏེ་ཡོད་མཁན་ཀྱག། དེ་ཟུག་ཅིག་ནང་གོ་དེ་ནས་ད་དེ་རོ་ཚང་མ་ཁྱེར་ཏེ་ན་པད་མ་ནས་འབུ་སྲིན། དེ་ནས་ཁོའི་མཆུ་ཏོ་ཚང་མ་མ་ནས་ལྕགས་མཆུ་ཏོ་ཙོགས་སེ་པད་རྣོན་པོ་ཡོད་མཁན། དེ་ནས་དེ་གུན་ནས་པད་ང་དང་འཚང་ཁ་དང་ཅི་ནང་ཟན་ཡོད་མཁན་ཅིག། འོ་ད་དེ་བའི་ནང་གོ་ང་དང་བུད་ད་ཀྱག་ཧ་ལ་ལེ། སོང་པ་སང་ནས་ད་གཉིས་པ་བོ་རོ་མྱགས་ཀྱི་འདམ་ཞུ་མཁན་པའི་ནང་དེ་ཟུག་སྡུག་བསྔལ་ཅིག་ཡོང་ཀྱག། ད་དེ་ཁ་ནས་ང་དང་ཡང་བསྐྱར་པད་འབད་བརྩོན་བཅོས་ཏེ་ཆ་ན་མཉམ་པོ་ཨ་འོ་ཟེར་ཡ་སླེབས་པ་ནང་ད་ཅི་མཐོང་ཀྱག་ཞུ་ན། སྤུ་གྲི་ཐང་ཞུ་ཟེར་ད། དེ་ནས་མ་ནས་ཐང་མ་ནས་པད་ཆེན་མོ་ཞིག་སྔོན་པོ་ཞིག་ལྟས་ཏེ་ཁྱེར་ན་མཉམ་པོ་ཧ་ལས་ཤེས་ཟེར་ད་མ་སྐྱིད་པོ་ཡོད་མཁན། ག་ཟུག་ང་དང་སྤང་ཤར་ཏེ་སྤང་སྐྱེས་ཏེ་མ་ནས་སྤང་ཐང་མ་དེ་ནས་སྤང་ངེ་ཐང་ཡོད་མཁན་ཚོ་ལ་པད་ལྡེ་མོ་མཐོང་ཅེས་ཞིག་ཡོང་ཀྱག། ད་དེ་བོ་ཀ་ཡང་བང་སྟངས་ཏེ་ཆ་ན་མཉམ་པོ་འོ་དེ་མདུན་ན་སླེབས་པ་ན་མཉམ་པོ་ད་ཅི་ཡོད་ཀྱག་ད་རེ་ཐང་པོ་ཡོད་ཀྱག་ཟེར་ན་མ་ནས་མེད་མཁན། དེ་ནས་དེ་ས་གཞི་ཚང་མ་ཁྱེར་ཏེ་ན་ལྕགས་སྲེགས་ཏེ་དེ་ནས་མ་ནས་ང་དང་ལྕགས་རྣོན་པོ་རྣོན་པོ་ཡོད་མཁན། འོ་ད་དེ་ནས་དེ་ཟུག་རྐྱང་རྐྱང་ཀ་བོ་ང་དང་དག་ས་ས་འོག་ནས་ཀ་ལོང་མ་ཟེར་མཁན་ནི་ས་ཞིག་སྐྱེ་མེད་དང་མགོ་རྣོན་པོ་ཅན་ཅིག་ད་དེ་བོ་ལ་ང་དང་རྐང་རྗེན་ལ་འགྲུལ་ཐུབ་པ་མ་ནོག་པ་མིག་ཙོགས་ཤིག་ཡིན་ནའང་། འོ་དེ་ཙོགས་སེ་ལོང་མ་སྐྱེས་ཏེ་ཡོད་མཁན་ཙོགས་མ་ནས་ལྕགས་སེ་མ་ནས་མགོ་རྣོན་པོ་ཅན་རྐྱང་རྐྱང་ཡོད་མཁན་དེ་བའི་ཁ་ཐོག་ད་ང་དང་རྐང་པ་བོར་ཏེ་ཆ་དགོས་ཤེས་ཅན་ཅིག་ཁྱེར་ལ་ཀྱང་། ད་གོམ་པ་སྤོས་ཏེ་ཆ་ན་མཉམ་པོ་རྐང་པ་གཡས་པ་བོ་ཕོ་ན་མཉམ་པོ་གཡས་པ་བོ་བཏགས་ས་ན་མཉམ་པོ་གཡོན་མ་བོ་ཕབ་སེ་ཡོད་ཀྱག་པ། གཡོན་མ་བོ་ཚང་མ་བེའང་ཕུད། གཡོན་མ་བོ་ང་དང་བཏགས་ས་ན་མཉམ་པོ་གཡས་པ་བོ་ཕབ་སེ་ཡོད་ཀྱག། གཡས་པ་བོ་བེའང་ཕུད་དེ་འོ་ད་དེ་ཟུག་གི་སྡུག་བསྔལ་མ་མང་པོ་མཐོང་སོ། ད་སྤུ་གྲི་བསྡམས་པའི་ལམ་ཞུ་ནོག་ད། དེ་ནས་དེ་ཁ་ནས་ད་ཡང་ང་དང་ཡང་སྐྱར་ཨང་རི་ག་ད་དེ་ཁ་ནས་འབད་བརྩོན་བཅོས་ཏེ་ཆ་ན་མཉམ་པོ་རལ་གྲི་ལོང་མའི་ནགས་ཚལ་ཟེར་མཁན་ཅིག་ཐུག་ཡོད་ཀྱག་ད། འོ་ད་དེ་བང་ཁྱེར་ཏེ་ན་གོ་མ་དེ་ཟུག་ཞིག་གི་བསམ་བློ་ཡོང་ཀྱག། ཀ་བོ་ཁྱེར་ཏེ་ན་ད་འོང་སྤེ་ཁ་ནས་པད་མ་ནས་ནགས་ཚལ་ཧ་ལས་ཤེས་སེ་ལྡེ་མོ་མཛེས་པོ་དེ་མ་ནས་ང་དང་ལྟ་ན་མ་ནས་ཡིད་དུ་ཡོང་ཅེས་ཙམ་ཞིག་མཐོང་ན་མཉམ་པོ་དེ་ནི་མ་ནས་སེམས་སེ་ན་གོ་ཐ་ཏོ་ཚོར་ཏེ་ད་ནི་མ་ནས་ཨ་ནི་ནགས་ཚལ་མ་ནས་ལྡེ་མིག་འདུག་པ་བསམ་སྟེ་པད་བང་སྟངས་སེ་ཆ་ཀྱག་པ། ཡིན་ནའང་མདུན་ལ་སླེབས་པ་ན་མཉམ་པོ་དེ་ནི་ང་དང་རལ་གྲི་ལོང་མའི་ནགས་ཚལ་ཟེར་མཁན་མི་ཀྱག་ཀ་བོ། ལྕགས་ཀྱི་སྡོང་པོ་མ་མང་པོ་དེ་བང་ཁྱེར་ཏེ་ན་རལ་གྲི་ཙོགས་སེ་མ་ནས་རྣོན་པོ་ཡིན་མཁན། འོ་དེ་ཚང་མ་དེ་ནི་ལོ་མ་མ་ཚང་མ་ལྕགས་སི་ལོ་མ་ཡིན་མཁན་མགོ་རྣོན་པོ་ཅན། འོ་དེ་ནི་དེ་ཟུག་མ་མང་པོ། ད་དེ་བོ་ཁྱེར་ཏེ་ན་རླུང་སྤོ་ཡོངས་ཏེ་སྐུ་ལ་ན་མཉམ་པོ་རང་གི་གཟུགས་པོ་ཚང་མར་དུམ་བུ་དུམ་བུ་བཅད་དེ་བཅད་དེ་འཕང་མཁན་ནི་ད་དེ་ཟུག་གི་སྡུག་བསྔལ་མ་མང་པོ་ཞིག་ཡོང་བ་ཀྱག། སོང་པ་ས་ནི་ད་འོ་དེ་ཙོགས་སེ་སྡུག་བསྔལ་མང་པོ་ཡོང་པ་སང་ད་དེ་བོ་ནི་དེ་ནི་ང་དང་ཅི་ཞོག་ད་ད་རེས་དམྱལ་བ་ཚ་དམྱལ་བརྒྱད་དེ་མཐའ་སྐོར་ཚང་མའི་ནང་གོ་དེ་ཟུག་སྡུག་བསྔལ་མཐོང་ཅེས་ཡོད་དེ་ནོག་ཧ་ལ་ལེ། དེ་ནས་དེ་སང་འོངས་པོ་ད་ང་དང་ཡང་ཆ་ན་མཉམ་པོ་ད་ཤ་མ་ལིའི་སྡོང་པོ་ཞུས་ཏེ་ཡོང་ནོག། ད་ཤ་མ་ལིའི་སྡོང་པོ་ཟེར་མཁན་པོ་ད་གཙོ་བོ་དེ་ནི་ང་དང་དག་ས་སྡོམ་པ་ཉམས་སུ་ཡོད་མཁན་ད་དགེ་ཚུལ་སློང་ཡིན་འགྲོ། དེ་ན་ཚོ་ང་དང་ད་སྡོམ་པ་མ་མང་པོ་ཡོང་ནོག་ལེ། སྡོམ་པ་ལེན་མཁན་སོང་པ་སང་ནི་སྡོམ་པ་ལེན་མཁན་སུ་ཞིག་ཡིན་ན་དེ་ནི་ང་དང་ཉམས་སུ་ཆ་མཁན་ཡོད་མཁན་ཚང་མའི་ཁ་དེ་ནི་འོ་དེ་ཚོ་བ་ད་དམིགས་བསལ་ལས་ད་ཅི་ཆོག་ག་རེ་ནགས་བར་དུ་མྱོང་དགོས་ས་ནོག་ཟེར་ཏེ་གསུངས་པ་ནོག། སོང་པ་སང་ནི་ད་དེ་བོ་ཁྱེར་ཏེ་ན་དེ་ནི་ག་ཟུག་གི་ང་དང་དག་ས་རང་ང་སུ་ཞིག་གི་ཁ་སེམས་པ་ཆགས་ས་ན་འོ་ད་དེ་ནི་དེ་སེམས་པ་ཆགས་མཁན་པོ་དེ་ནི་མ་ནི་ད་ད་རེས་དེ་ལྕགས་སི་ལོ་མ་ཡིན་མཁན་ནི་སྡོང་པོ་ཆེན་མོ་བའི་ཁ་ཐོག་ནས་དེ་ནི་འབོ་དང་མཇལ་ན་མཉམ་པོ་དེ་ནི་རང་པད་འབད་བརྩོན་བཅོས་ཏེ་ཁ་ཐོག་ཆ་རྒྱག་པ་འོ་དེ་ཆ་ཟ་ན་དེ་ནི་ལྕགས་མའི་ལོ་མ་ཚང་མ་ཐུར་ལ་བབས་ཏེ་ཡོད་པ་སང་དེ་ནི་རང་གི་གཟུགས་པོ་ཚང་མ་མ་ནི་གཏུབ་སྟེ་དྲད་དེ་བཅད་དེ་ཁྲག་ཕིངས་སེ་ད་མ་ནི་སྡུག་བསྔལ་མ་ཆེན་མོ་ཞིག་མྱོང་སྟེ་ཁ་ཐོག་པོ་སླེབས་པ་ཀྱག། ཡིན་ན་ཡང་དེ་ནི་ཁ་ཐོག་པོ་སླེབས་ཙ་ན་དེ་ནི་མ་ནི་འཇིགས་སྣང་དང་དེ་ནི་མ་ནི་ཅི་ལོ་ད་སེམས་སི་ནང་ཁོ་སྐྱིད་པོ་མ་ནི་མི་ཡོང་ཅེས་སི་ཅང་ནི་པ་སྡུག་བསྔལ་ཅན་ནི་མི་དེ་ནི་ག་དོ་ཁའི་ནང་ཁོ་ཁྱེར་ཏེ་ཡང་མི་ང་དང་བཙིར་ཏེ་ཁྲག་ཕིངས་སེ་ཡོད་མཁན་ཙོགས་སེ་དེ་ཟུག་གི་མ་ནི་མཐོང་ཅེས་ཅང་ཅི་མ་ནི་རང་ང་དེ་ནི་སེམས་པ་ཐད་མཁན་པོ་དེ་ཁ་ཐོག་ནི་མ་ནི་ཡོང་བ་མི་ཀྱག། འོ་དེ་ཙོགས་ཡི་དེ་ནི་ང་དང་ཡང་ད་ཡང་དེ་སྟིང་ནི་ཁྱེར་ཏེ་ན་ཐུར་ནི་ཡང་ང་ཨི་ཁ་ནི་ཡོད་ཟེར་ཏེ་འབོ་ད་ན་མཉམ་པོ་ཡང་ཐུར་ལ་ཆ་ན་མཉམ་པོ་ད་རེས་དེ་ལོ་མ་ཚང་མ་ཐུར་ལ་མ་ནི་མ་བབས་པ་ད་ཡང་གྱེན་ལ་ལངས་ཏེ་དེ་ནི་དེ་ཁ་ནི་ད་ལྕགས་སི་ལོ་མ་ཚང་མ་མཉམ་པོ་ཡང་སྡུག་བསྔལ་མ་མང་པོ་ཞིག་ན་མཉམ་པོ་ཐུར་ལ་འབད་བརྩོན་བཅོས་ཏེ་ཆ་ཀྱག། འོ་དེ་ཙོགས་སེ་ད་ང་དང་སྡུག་བསྔལ་མ་མང་པོ་ཞིག་མྱོང་དགོས་ཤེས་ཅན་ཅིག་དེ་འོ་ལ་དེ་ནི་ཤལ་མ་ལིའི་སྡོང་པོ་ཞུ་ནོག་ཧ་ལ་ལེ། ད་སྐྱོད་པ་ས་ནི་ཨི་ཚང་མ་དེ་ནི་ཀ་བོ་ཁྱེར་ཏེ་ན་དམྱལ་བ་ཚ་དམྱལ་བརྒྱད་དེ་ཐ་དོ་ཐ་མ་ཚང་མ་ནི་ཡོད་ཟེར་ཏེ་གསུངས་པ་ནོག། ད་ཨི་ཙོགས་སེ་དེ་ནི་ང་དང་ཡིན། ད་དེ་བོ་དམྱལ་བ་ཚ་དམྱལ་བརྒྱད་ནང་དེའི་ཉེ་འཁོར་ལ་ཡོད་མཁན་ནི་དེ་ནི་ཉེ་འཁོར་བའི་དམྱལ་བ་ཞུ་མཁན་ན་དེ་ནི་ཉེ་འཁོར་ལྷག་པ་16་ཞུ་མཁན་པོ་དེ་ཟུག་ཞིག་ཡིན་ནོག་ཧ་ལ་ལེ། ད་དེ་བོ་དེ་ནི་དག་ས་ང་དང་ཕྱག་དཔེའི་ནང་ང་ཡང་མདང་ན་ཙོགས་ཤིག་ཞུ་ན། དམྱལ་བ་ལ་ཚ་གྲང་གི་སྡུག་བསྔལ། ཡི་དྭགས་ལ་བཀྲེས་སྐོམ། དུད་འགྲོ་ལ་བླུན་རྨོངས་བཀོལ་སྤྱོད། མི་ལ་བྲེལ་ཕོངས། ལྷ་མ་ཡིན་ལ་འཐབ་རྩོད། ལྷ་ལ་འཆི་འཕོ་ལྟུང་བྱེད་སོགས། འགྲོ་བ་རིགས་དྲུག་སོགས་ལ་སྡུག་བསྔལ་དཔག་ཏུ་མེད་དེ། དེ་ལས་ཀྱང་དམྱལ་བ་ཚ་བའི་དམྱལ་བ་བརྒྱད་གསུངས་སོ། ད་ཚ་དམྱལ་བརྒྱད། དེ་ནས་གྲང་བའི་དམྱལ་བ་བརྒྱད། ཉི་ཚེ་བའི་ཉེ་འཁོར་བ་18་གསུངས་སོ་འདུག་པ་ལེ། འོ་ད་དེ་བས་ན་ནི་དེ་ནི་ང་དང་ད་ཚ་བའི་དམྱལ་བ་བརྒྱད་པོ་ཞུས་ཏེ་ནོག། ད་ནི་ད་དམྱལ་བ་གྲང་བའི་དམྱལ་བ་བརྒྱད་ཡོད་ཀྱག། ད་གྲང་བའི་དམྱལ་བ་བརྒྱད་པོ་དེ་ནི་ཀ་ཟུག་གི་མ་ཞུ་སང་སྔན་ལ་ད་ཚ་དམྱལ་བརྒྱད་དེ་ནང་ནས་ད་དེ་བས་ནག་མྱོང་དགོས་ཤེས་ཅན་ནི་ཚེ་ཡི་ཚད་པོ་ཀ་ཟུག་ཅིག་ཡིན་འགྲོ་ཞུ་ན། དེ་ནི་དག་ས་མདོ་དྲན་པ་ཉེར་བཞག་ག་ན་དེ་ནས་དམྱལ་བ་ཡང་སོས་པའི་ཚད་གཅིག་པོ་ཞིག་གི་ཕེ། ད་དམྱལ་བ་ཡང་སོས་ཞུ་ན་དམྱལ་བ་ཚང་མའི་སང་དེ་ནས་ཀ་ཟུག་སྡུག་བསྔལ་ཆུང་ངུན་ཅན་པོ་ཡིན་ནོག་པ། དེ་ནས་དེ་ཁོ་རང་རང་ཚད་གཅིག་པོ་ཞིག་གི་ཁ། དེ་ནས་ང་དང་མིའི་ལོ་ཚད་དེ་ཁ་ཕབ་ས་ན་མཉམ་པོ་བྱེ་བ་ཕྲག་འབུམ་དང་62000་བར་ཐུབ་པ་ནོག་ཟེར་ཏེ་གསུངས་འདུག་པ། ད་དེ་བོ་མ་ནི་ང་དང་མིའི་ལོ་ཚད་དེ་ཁ་ཕབ་ན་ཡིན་ནོག། སོང་པ་དེ་ནས་ང་དང་གཞན་དེ་ནས་དམྱལ་བ་ད་ཅི་ཆོག་ག་རེ་ཡང་སོས་དེ་དེ་ནས་དེ་ཁ་ནས་འོང་བ་ཐིག་ནག་བསྡུས་འཇོམས་ངུ་འབོད་ངུ་འབོད་ཆེན་པོ་དམྱལ་བ་མནར་མེད་ཟེར་ཏེ་ཐུར་ལ་ཁྱེར་ན་མཉམ་པོ་དེ་ནས་དེ་བས་སང་དེ་ནས་ཉི་ཟླ་བའི་ཉི་ཟླ་བའི་ཕྱིན་སོང་ནོག། ད་ང་དང་གྲངས་ཀ་རྩིས་ན་ཡང་ཨི་ཙམ་ཞིག་ཡིན་ནོག་ཟེར་ཏེ་མ་ནས་ཟེར་མ་ནས་ཚར་ཅེས་མེད་མཁན་ནས་དེ་ཟུག་པའི་མ་གྲངས་ཀ་ཡུན་རིང་མོ་ཞིག་ཡིན་ན་ཁོ་སྡུག་བསྔལ་མྱོང་དགོས་ཚད་ཀྱི་ཧ་ལ་ལེ། ད་ང་དང་ ད་དེ་ནང་ནས་ང་དང་མཇུག་ཚར་གྱིས་པོ་ལ་རབ་ཏུ་ཚ་བ་ཟེར་མཁན་ནི་བར་ལ་དེ་ནི་ང་དང་ཉིས་འགྱུར་རེ་རིང་ང་ཡོད་ཟེར་ཏེ་གསུངས་འདུག་ཨ། ཉི་ཟླ་བས་དེ་ནི་དེ་ཁ་ནས་ད་མནར་མེད་ཟེར་མཁན་པོ་ཁྱེར་ཏེ་ན་བསྐལ་ཆེན་གཅིག་ཐོབ་པས་ཞུ་ནོག་ད། བསྐལ་ཆེན་གཅིག་ཟེར་མཁན་པོ་དེ་ནི་ང་དང་ད་ཀ་ཟུག་གི་སློབ་དཔོན་དབྱིག་གཉེན་ནས་ཆོས་མངོན་པའི་ནང་ང་གསུང་མཁན་ནང་བཞིན་བཅོ་ན། བསྐལ་པ་ཆུང་བ་80ལ་དེ་ནི་བསྐལ་པ་ཆེན་པོ་གཅིག་ཟེར་ཏེ་ཞུ་ནོག་ཧ་ལ་ལེ། ད་དེ་བོ་ང་དང་མི་ལོའི་ཁ་ཕབ་ས་ན་མཉམ་པོ། དེ་ནི་མི་ལོ་དུང་ཕྱུར་དྲུག་དང་བྱེ་བ་བདུན་ས་ཡ་གཅིག་འབུམ་དགུ་ཁྲི་གཉིས་ཡོད་ཟེར་ཏེ་གསུངས་པ་ནོག་ད། གསུངས་པ་ས་ནས་ཙམ་ཞིག་ང་དང་ཚེ་ཚད་རིང་མོ་ཞིག་ཡིན་ན་གོ་ལུས་ས་ཀྱག་ད། དེ་ཙོགས་པའི་བདེན་པའི་ང་དང་དམྱལ་བ་མནར་མེད་དེ་ན་གོ་སྐྱེ་ཅེས་དེ་མིན་མ་ཚད་པའི་དེ་ནི་དམྱལ་བ་མ་ནི་ད་ཚང་མའི་སང་སྡུག་བསྔལ་ཆུང་ངུན་པོ་ནང་དུས་ཐུང་ངུན་ཅན་ཀ་བོ་ཁྱེར་ཏེ་ན་དམྱལ་བ་ཡང་སོས་ཙོགས་ཤིག་ཡིན་ན་སྐྱེ་ན་ང་དང་བིང་ཐུབ་ཅེས་སི་མ་ནི་དུས་ཤིག་མ་ནི་མེད་མཁན་དུས་ཡུན་རིང་མོ་ཞིག་ཡིན་ན་གོ་སྡུག་བསྔལ་མྱོང་དགོས་ཤེས་ཅན་ཅིག་འགྱུར་ར་ཀྱག་ཧ་ལ་ལེ། འོ་ད་དེ་སྐོར་པ་སང་ནས་ཚེ་ཡི་ཚད་པོ་མདོར་བསྡུས་ཤིག་བཅོས་ཏེ་དུས་ཤིག་ཞུ་ཅེས་ཡིན་ཇུ། ད་དེ་ཁ་ནས་ང་དང་དག་ས་དེ་ནི་དམྱལ་བ་གྲང་དམྱལ་བརྒྱད་ཞུ་མཁན་པོ། ད་གྲང་དམྱལ་བརྒྱད་དེ་ནང་ནས་ཀ་བོ་ཡིན་ཀྱག་ཞུ་ན་གོ་མ་དེ་ནི་ཆུ་བུར་ཅན་ཞུ་ནོག། གཉིས་པ་བོ་ཆུ་བུར་རྡོལ་བ་ཞུ་ནོག། གསུམ་པ་བོ་ཨ་ཆུ་ཟེར་བ་ཞུ་ནོག། བཞི་པ་བོ་ཀྱི་ཧུད་ཟེར་བ་ཞུ་ནོག། ལྔ་པ་བོ་སོ་ཐམ་ཐམ་པ། དྲུག་པ་བོ་པདྨ་ལྟར་གས་པ། བདུན་པ་བོ་ཨུཏྤལ་ལྟར་གས་པ། བརྒྱད་པ་བོ་པདྨ་ཆེན་པོ་ལྟར་གས་པ་ཟེར་ཏེ་ད་དེ་ཙོགས་སེ་དམྱལ་བའི་མིང་དེ་ནི་ཀ་ཟུག་ང་དང་སྣ་ཁ་བརྒྱད་ཡོད་དེ་ནོག་ཧ་ལ་ལེ། ད་དེ་བའི་ནང་ནས་ཆུ་བུར་ཅན་ཞུ་མཁན་པོ་ག་ཟུག་ཞིག་ཡོད་ཀྱག་ཟེར་ན། ད་ང་དང་ཆུའང་ཁྱེར་ཏེ་ན་ལྕགས་སི་ཆུ། ལྕགས་པོ་ཕན་མ་གྲང་ངར་ཅན་ནི་ནོག་ལེ། དགུན་དཀྱིལ་ལ་ང་དང་ལྕགས་ནང་གངས་ཀུན་ནི་ནང་ལག་པ་བཏང་ན་དེ་གྲང་མོ་ཡོང་བ་མི་ར། སོང་པ་སང་འོ་དེ་ཙོགས་གྲང་ངར་ཅན་ནི་ལྕགས་སི་དེ་ནི་ང་དང་ཆུ་ཡིན་མཁན་ལ། དེ་ནི་དག་ས་ང་དང་ཆུ་ཡོད་མཁན་པའི་སང་དེ་ནི་སྟོང་འགྱུར་རེ་མ་ནི་གྲང་མོ་ཡོད་ཞུ་ནོག་ད། སོང་པ་སང་ནི་དེ་ཙོགས་སེ་གྲང་མོ་ཡོད་མཁན་པའང་དེ་ནི་ང་དང་འཁྱག་རོམ་པད་མ་ནི་མང་པོ་དགུན་དཀྱིལ་ལ་འཁྱག་རོམ་མང་པོ་ཆགས་སོང་ཡོད་མི་ར། འོ་ད་དེ་ནི་འཁྱག་རོམ་མང་པོ་ཡོད་མཁན་པོ་རང་མཉམ་པོ་དེ་ནི་ང་དང་ད་རླུང་སྤོ་དེ་ཤུགས་ཆེན་མོ་ཡོངས་ཏེ། དེ་ནི་དེ་བའི་ནང་ཁུ་དེ་ནི་ང་དང་ཚང་མ་ག་ཟུག་གི་ཡོད་ཀྱག་ཞུ་ན་དེ་སེམས་ཅན་པོ་དེ་ནི་གོས་མ་ནི་མེད་མཁན་གཅེར་བུ་བ། དེ་ནི་མ་ནི་རང་དབང་མ་ནི་མེད་མཁན་དེ་བའི་ནང་ཁུ་བཅུག་སྟེ་བཏང་ནོག་ཞུ་ནོག་ད། དེ་བའི་ནང་ཁུ་བཅུག་ས་ན་མཉམ་པོ་ཅི་ཆ་ཀྱག་ད་བདེན་པའི་མ་ནི་ང་དང་གཟུགས་པོ་ཚང་མའི་ཁ་ཆུ་བུར་བིང་ཞུ་ནོག་ད། ཆུ་ཡི་འབུར་བུ། ང་དང་དག་ས་གྲང་མོ་ཡོང་ཙ་ན་འབུར་བུ་ཤིབ་ཤིབ་ཅིག་གཟུགས་པོའི་ཁ་བིང་འདུག་བ། དེ་ནི་དེ་བའི་སང་དེ་ནི་མ་དང་འབུར་བུ་མ་ནི་ཆེན་མོ་ཆེན་མོ་འོ་དེ་ཟུག་ད་ང་དང་གཟུགས་པོའི་ཁ་བིང་ང་ནོག་གསུངས་ནོག། ད་ཆུ་བུར་རྡོལ་བ་ཞུ་མཁན་གཉིས་པ་བའི་ནང་ང་སླེབས་པ་ན་མཉམ་པོ། དེ་ནི་ད་ད་རེས་ཆུ་བུར་བིངས་ཏེ་ཡོད་མཁན་པོ་ཚང་མ་མ་ནི་ང་དང་རྡོལ་ཏེ་རྨ་ཁ་གྱུར་རེ། དེ་ནི་པད་མ་ནི་དེ་ཙོགས་སེ་ད་སྡུག་བསྔལ་ཆེན་མོ་ཞིག་ང་ཞུ་ནོག། འོ་དེ་བའི་དམྱལ་བའི་མིང་པོ་ལ་དེ་ནི་ཆུ་བུར་རྡོལ་བ་ཞུ་དེ། དེ་ནི་ང་དང་གསུམ་པ་བ་ཨ་ཆུ་ཟེར་བ་ཟེར་ན་མཉམ་པོ། ད་པད་མ་ནི་གྲངས་མེད་མ་ནི་མ་བཟོ་ད་ཁ་ནས་དེ་ནི་ཨ་ཆུ་ཟེར་ཁ་ནས་སྐུ་ཅོ་མ་ནི་བིང་ང་ན་མཉམ་པོ་འོ་དེ་དམྱལ་བའི་མིང་པོ་ལ་ཨ་ཆུ་ཟེར་བ་ཟེར་ཏེ། ཀྱི་ཧུད་ཟེར་བ་ཞུ་ན་དེ་ནི་མ་ནི་སྡུག་སྐད་ཕིང་ཡང་དེ་ད་ལེ། མ་ནི་ང་ཞ་ཅི་མཐོང་སྟེ་ནོག་ཟེར་ཏེ་དེ་ནི་མ་ནི་མི་ཁ་ཅིག་ཟུར་མོ་ཧྲན་ཏེ་ཡོང་ན་མཉམ་པོ་ཨ་རའོ་ཟེར་ཏེ་ཀུ་ཅོ་དང་མི་ར་འོ་དེ་ཙོགས་ག་དེ་ནི་མ་ནི་ཡ་ད་མ་ནི་ཨི་ཙོགས་སེ་སྡུག་བསྔལ་ཅིག་ཡོང་རག་པ་ཟེར་ཁ་ནས་ཀུ་ཅོ་ཡོང་ཀྱག། དེ་ནི་ལྔ་པ་བོ་ཁྱེར་ཏེ་ན། ད་མ་ནི་ཅི་ཅོག་ཨ་ཆུའང་ཟེར་མ་ཉན་པ། སྐུ་ཅོའང་མ་ནི་བཏང་མ་ཉན་པ། པད་སོ་རང་མ་ནི་དེ་ནི་མ་ནི་ཐེམ་སེན་གྱི་ནང་འདུག་སེ་ཡོད་མཁན་པའི་བཞག་སྟེ་འོ་ད་དེ་བོ་ལ་སོ་ཐམ་ཐམ་པ་ཟེར་ཏེ་ཞུ་ཀྱག་ཧ་ལ་ལེ། ད་དྲུག་པ་བོ་ཁྱེར་ཏེ་ན་པདྨ་ལྟར་གས་པ་ཟེར་ན་མཉམ་པོ། ད་དེ་ཟུག་གྲང་མོ་ཞིག་གི་ནང་ལུས་ཏེ་ཡོད་པ་སང་ནི་མ་ནི་འཁྱག་ལ་སོང་སྟེ་རངས་ཏེ། དེ་ནི་ང་ཏང་དག་ས་འཁྱག་རོམ་ཚང་མ་གས་ཏེ་ཆ་མིན་ནོག། འོ་ན་ཙོགས་རང་གི་གཟུགས་པོ་ཚང་མ་ཁྱེར་ཏེ་ན་གས་ཏེ་དེ་ནི་དུམ་བུ་དུམ་བུ་དེ་ནི་བུད་ད་དུམ་བུ་བརྒྱད་ཟེར་ཙོགས་སུ་དུམ་བུ་མང་པོ་བུད་ད་ནོག་ཟེར་སོང་ནོག། དེ་ལ་དེ་ནི་ང་ཏང་པདྨ་མེ་ཏོག་ཁ་བེས་ཏེ་འདབ་མ་ཚང་མ་དུམ་བུ་བརྒྱད་ལ་ཁ་བེས་ཏེ་ཡོང་མེད་ར་འོ་དེ་ཙོགས་པ་བེ་ཅོ་ནོག། དེ་ནི་བདུན་པ་ཨུཏྤལ་ལྟར་གས་པ་ཞུ་ན་མཉམ་པོ་ད་ང་ཏང་མགོ་ནས་མཇུག་ཚག་པ་འཁྱགས་ལ་རངས་ཏེ་དུམ་བུ་བུད་མཁན་པོའང་དེ་ནི་ག་ཟུག་ང་ཏང་དུམ་བུ་མ་ནི་བརྒྱད་དེ་སང་ཚ་ལགས་པ་ད་མ་ནི་དུམ་བུ་དུམ་བུ་ནང་ནས་མ་ནི་ཁྲ་སྟོར་ར་ཆ་ཙོགས་པ་དེ་ཟུག་གི་དུམ་བུ་མ་མང་པོ་བེས་པ་སང་དེ་ནི་མེ་ཏོག་ཨུཏྤལ་ཟེར་མཁན་པོ་དེ་ནི་མ་ནི་ཁ་མ་མང་པོ་ཡས་ཏེ་ཡོང་མཁན་ཙོགས་ཤིག་ཡོང་དེ་འོ་དེ་ཙོགས་པ་བེ་གསུངས་ཏེ། དེ་ནི་པདྨ་ཆེན་པོ་ལྟར་གས་པ་ཟེར་ན་མཉམ་པོ། ད་མེ་ཏོག་ཨུཏྤལ་བའི་སང་། དེ་ནི་ག་ཟུག་ང་ཏང་འདབ་མ་ཚང་མ་ཡས་སེ་རྒྱས་སེ་ཆ་ཙོགས་པ། དེ་ནི་གཟུགས་པོ་མ་ནི་ཚང་མ་གས་སེ་ཡས་སེ་སོང་སྟེ་འདོད་ཉན་མེད་མཁན་དེ་ཟུག་ཅིག་གྱུར་ར་ཟེར་ཏེ་གསུངས་འདུག། ད་འོ་དེ་ཙོགས་པའི་དེ་ནི་དམྱལ་བ་གྲང་དམྱལ་བརྒྱད་དེ་ཚེ་ཡི་ཚད་པོའང་ཁྱེར་ཏེ་ན་ག་ཟུག་ཅིག་ཡིན་ཀྱག་ཞུ་ན། དེ་ནི་ཡུལ་མ་ག་དྷ་པའི་ཏིལ་ཞུ་ན་དེ་ནི་དག་ས་ང་ཏང་མར་ཕིང་ཅེས་ཅན་ནི་ཏིལ་ཡོང་ནོག་ལེ། འོ་དེ་ཏིལ་དེ་ནི་ང་ཏང་ཁལ་80། ཁལ་80ཟེར་ད་ང་ཏང་ཅི་ཆོག་ག་རེ། དག་ས་ཁལ་ཁལ་ཟེར་ཏེ་ཡོང་ནོག་པ་ལ་ལེ། འོ་དེ་ཙོགས་པ་ཚད་ཅིག་ཡིན་ཀྱག། སོང་པ་ས་ནི་དེ་ཙོགས་སེ་དེ་ནི་ཁལ་80། བང་བའི་ནང་རྒྱངས་སེ་ད་དེ་ཟེར་ན་ཏིལ་ལི་དེ་ནི་ང་ཏང་བོར་ཆ་ཅན་ན་བང་བ་ཡོང་ནོག། དག་ས་ང་ཏང་ནས་བོར་ཆ་ཅན་ན་ནས་སེ་བང་བ་ཟེར་ཏེ་ཡོང་དོ་ལེ། འོ་དེ་ཙོགས་ཏིལ་དེ་ནི་ཀ་བོ་ཁྱེར་ཏེ་ཁལ་80དེ་བའི་ནང་ཀོ་བ་རྒྱངས་སེ་ཡོད་མཁན་པོ། ལོ་100རེ་ནས་དེ་ནི་ཏིལ་འབྲུ་རེ་རེ་ཕིང་ང་བཞོན་ནོག་ད། འོ་དེ་ཙོགས་པའི་དེ་ནི་ང་ཏང་ཁལ་80ཚར་བ་ན། འོ་ད་དེ་ནི་ང་ཏང་ད་ཚེ་ཡི་ཚད་འོ་དེ་ཙོགས་སེ་ཅིག་ཅིག་གྱུར་ཏེ་ཡོད་ནོག་ཞུ་ནོག་ད། ད་སྤྱིར་བཏང་ང་ཏང་དག་ས་ཡི་ཚད་དེ་ན་རུ་ཁལ་གཅིག་ཟེར་མཁན་པོ་ལ་དེ་ནི་བྲེ་20ཡོང་ཟེར་ཏེ་ཡོང་དོ། དེ་ནི་གཞན་ཚང་མ་དེ་ནི་ང་ཏང་པ་དེ་དེ་བས་སང་དེ་ནི་ང་ཏང་འགྱུར་20བས་སང་དེ་ནི་མ་ན་མ་འོ་དེ་ཙོགས་ཡོང་ཀྱག། ད་ཁལ་རེ་རེ་ན་ཧ་ལམ་དེ་ནི་ང་ཏང་1600ཙམ་ཞིག་ཡོང་ཀྱག། དེ་ཙོགས་པའི་ད་ང་ཏང་ཅི་ཆོག་བྲེ། འོ་དེ་ཙོགས་ཤིག་ཡོང་སྟེ་འདུག་ཁ་ལ་ལེ། སོང་པ་ས་ནི་ད་འོ་དེ་ཙོགས་ང་ཏང་ད་མ་ནི་དུས་མ་ནི་དེ་རེ་རེ་ཏིལ་རེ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 ་མ་ནི་མ་ཕིང་ན་ད་དེ་ནི་མ་ནི་ནམ་ཞིག་ད་ང་ཏང་ཚར་ཅེས་སི་དེ་ཏིལ་བང་ཁྱེར་ཏེ་ན་མ་ནི་བང་བ་དེ་ཙམ་ཆེན་མོ་ཞིག་གི་ནང་རྒྱངས་ཏེ་ཡོད་དེ་ནོག་ལེ། དེ་བོ་ཚང་མ་ཚར་དགོས་པ་དེ་དེ་ཚག་པ་དེ་ནི་གྲང་དམྱལ་བརྒྱད་དེ་ན་འདུག་དགོས་པ་སོང་པ་ས་ནི་འོ་དེ་ཙོགས་པའི་གྲང་དམྱལ་བརྒྱད་དེ་ན་སྐྱེས་ན་དེ་ཐར་ཅེས་སི་མ་ནི་སྐབས་ཤིག་མ་ནི་ཁག་པོ་ཡིན་ཀྱག་ད་ཐོབ་ཅེས་ལ། ད་དེ་ན་གྲང་དམྱལ་བརྒྱད་དེ་ནང་རགས་སེ་ད་ཅི་ཡོད་ཀྱག་ཞུ་ན་ཡང་ཉི་ཚེ་བའི་དམྱལ་བ་སེམས་ཅན་ཟེར་མཁན་ཅིག་ཡོང་ནོག། ད་ཉི་ཚེ་བ་ཟེར་མཁན་པོ་ཅི་ཡིན་ཀྱག་ཞུ་ན། དེ་ནི་དུས་ཐུང་ཅིག་མ་ནི་ཁོ་མ་ནི་ཅི་ཆོག་ག་རེ་འཚོ་ཅེས་མེད་མཁན་ནི་སེམས་ཅན་དེ་བོ་ལ་དེ་ནི་ང་ཏང་ཉི་ཚེ་བ་ཟེར་ཏེ། ད་དེ་ཉི་ཚེ་བའི་རིགས་ཚང་མ་འབུ་ཡི་རིགས་ཚང་མ་མང་པོ་ཡོང་ནོག་ཁ་ལ་ལེ། དག་ས་ང་ཏང་ཡོང་དོ་ཨ། འབུ་ཁ་ཅིག་ད་རིང་ང་ཐོག་ན་ཡོང་སེ་དག་ས་མི་ནཊ་ཁ་ཅིག་གི་ནང་ཁོ་ཤི་ཆ་མཁན། མ་ནི་སོན་ཏེ་སོན་དག་ས་རང་དག་ས་རང་ཤི་ཆ་མཁན་དེ་ཚོ་ཡོང་དོ་ཨ། འོ་དེ་ནི་ང་ཏང་གཙོ་བོ་ཉི་ཚེ་བའི་དམྱལ་བ་ཟེར་མཁན་ནང་འགྱུར་རེད་ཀྱག། སོང་པ་ད་ཡི་ཚང་མ་གཙོ་བོ་དེ་ནི་ག་བ་ན་ང་ཏང་སྒོ་ནང་ཀ་བ་ནང་དེ་ནི་ཐག་པ་དེ་ནི་ཐབ། དེ་ནས་སྔན་མ་ནི་ང་ཏང་སྒྱིད་པུ་མང་པོ་བཙུགས་པ་ནོག་ལེ། སྒྱིད་པུ་འོ་དེ་ཙོགས་སེ་དེ་ནི་ང་ཏང་དུས་རྒྱུན་བཀོལ་ཆས་ཅན་ནི་ཅ་ལག་སེ་རིགས་དེ་ཚང་མའི་ཁ་ཉི་ཚེ་བའི་དེ་ནི་ག་ཟུག་ང་ཏང་དམྱལ་བའི་སེམས་ཅན་ཡོང་ང་ཨེ་ཟེར་ཏེ་ཡོང་ང་ནོག། ད་སྐྱོད་པ་ས་ནི་དེ་ནི་ང་ཏང་ཉི་ཚེ་བའི་དམྱལ་བ་སྐྱེ་བ་ལེན་མཁན་ཅིག་ཅིག་དང་དང་སྔན་ལ་བཞུགས་མཁན་ཙོགས་ལ་དེ་ནི་ང་ཏང་ཀ་བོ་དེ་ནི། ད་གཙང་རྟ་ནག་བླ་མ་ཟེར་མཁན་ཅིག་ཡོད་ད་ལེ། འོ་དེ་ནི་དེ་བླ་མ་བས་དེ་ནི་ཀ་བོ་སྐོར་མ་མང་པོ་བསྡུས་ཏེ་དེ་བས་ཁ་ནས་དེ་ནི་ད་གཙང་ང་ཏང་ཡམ་འབྲོག་ཡུམ་མཚོ་ཟེར་མཁན་ནི་མཚོའི་ནང་ཁོ་ཉ་ཆེན་མོ་ཞིག་གི་ནང་སྐྱེ་བ་ལེན་མཁན་པོ། འོ་ད་དེ་ནི་ད་ཉི་ཚེ་བའི་དམྱལ་བའི་སེམས་ཅན་ཡིན་ཟེར་ཏེ་གསུངས་ཏེ་ཡོང་ནོག། འོ་དེ་སྐྱོད་པ་སང་ནི་ད་ང་ཏང་ཉི་ཚེ་བའི་དམྱལ་བ་ཟེར་མཁན་པོ་མེད་ཀ་མེད་ཆགས་ཐབས་ནང་དེ་ནི་དེ་ཟུག་ཅིག་པའི་ཁ་མིན་པ་ཡང་སྡུག་བསྔལ་མ་མང་པོ་མྱོང་དགོས་ཤེས་ཅན་ནི་སེམས་ཅན་ནི་རིགས་ལ་ཡང་སྐྱེས་མཁན་ཡོང་ང་ནོག་ཟེར་ཏེ་ཞུ་ཆ་ཟིན། འོ་ད་དེ་ནང་མཉམ་པོ་ད་ང་ཏང་དམྱལ་བ་ལ་ ཚ་དམྱལ་བརྒྱད་དང་གྲང་དམྱལ་བརྒྱད། ཉི་ཚེ་བ་དང་ཉེ་འཁོར་བ་ཞུ་སེ་དེ་ནི་དམྱལ་ཁམས་18་འདྲ་འདྲ་ཡོད་དེ་ནོག་ཧ་ལ་ལེ། འོ་དེ་བོ་དམྱལ་ཁམས་18་དེ་ནང་སྐྱེ་བ་ལེན་ཆ་ཅེས་ནི་གཙོ་བོ་དེ་ནི་ང་དང་ཉོན་མོངས་པ་ཞེ་སྡང་གི་མཚམས་སྦྱར་ཏེ་དེ་ནི་དམྱལ་བའི་ནང་གོ་སྐྱེ་བ་ལེན་ནི་ཟེར་ཏེ་གསུངས་པ་ནོག། ད་དེ་ཁ་ནི་ང་དང་ཡི་དྭགས་སི་སྐོར་ལ་ཞུ་ན། ད་ཡི་དྭགས་ཞུ་མཁན་པོ་སྤྱི་ཡོངས་ནས་ཟས་སྐོམ་ཡིད་ལ་བཏགས་པ་ན་ཡི་དྭགས་ཟེར་ཏེ་གསུངས་འདུག། ད་ང་ཟ་ཅེས་ཤིག་ཡང་ཡོད་དེ་ན་འཐུང་ཅེས་ཤིག་ཡང་ཡོད་དེ་ན་བསམ་མཁན་ནི་བསམ་པ་དེ་ན་རང་གཅིག་པོ་འཁོར་རེ་འདུག་མཁན་པོ་ལ་དེ་ནི་ཡི་དྭགས་སི་སེམས་ཅན་ཟེར་མཁན་ནི་བསམ་པ་དེ་ན་མ་ནི་ཡོང་བ་མེད་ཀྱག། ད་དེ་ནས་དེ་བོ་ལ་ང་དང་ཡི་དྭགས་སེམས་ཚིག་པའི་རང་བཞིན་ཅན་ཡིན་ཟེར་ཏེ་སེམས་སི་ནང་གོ་ཚེར་ཁ་ཁོང་ཁྲོ་ཞིག་ཟ་རྒྱུ་འཐུང་རྒྱུ་མ་རྙེད་པའི་སྡུག་བསྔལ་ཅིག་མ་ནི་ཅང་གང་མེད་མཁན་མཁན་ཅིག་ག། ད་དེ་བོ་ལ་དེ་ང་དང་ཡི་དྭགས་ཕྱིའི་སྒྲིབ་པ་ཅན་ནང་གི་སྒྲིབ་པ་ཅན་ཟས་སྐོམ་གྱི་སྒྲིབ་པ་ཅན་ཕྱི་མཐུན་གྱི་སྒྲིབ་པ་ཅན་ཟེར་ཏེ་ད་སྣ་ཁ་མང་པོ་ཡོང་ང་ནོག། ད་དེ་བའི་ནང་ནས་གོ་མ་ཕྱིའི་སྒྲིབ་པ་ཅན་ཟེར་མཁན་པའི་ནང་ང་ད་ང་དང་དགུན་དཀྱིལ་ལ་མེ་དང་ཉི་མ། དེ་ནས་ང་དང་དེ་ཙོགས་སེ་ང་དང་མེ་ནང་ཉི་མ་དགུན་དཀྱིལ་ལ་མ་བཀའ་དྲིན་ཆེན་མོ་ནོག་པ་ཧ་ལ་ལེ། དགུན་དཀྱིལ་ལ་མེ་ཞིག་བཏང་སེ་འདུག་པ་ནོག་པ། དེ་ན་ཙོགས་པ་ཁྱེར་ན་དགུན་དཀྱིལ་ལ་དེ་རིང་མ་ནི་ཉི་མ་རྒྱལ་ལ་ཞིག་ཡོང་སེ་འདུག་བསམ་པ་ང་དང་ཐ་ད་ནོག་པ། སོང་པ་སང་ན་དགུན་དཀྱིལ་ལ་མེ་ནང་ཉི་མ་མ་ཕན་ཐོགས་སེ་ཅན་ཅིག་ཡིན་ནོག་པ། འོ་དེ་ཙོགས་ཀུན་ནང་དེ་ནི་མ་ནི་ད་མ་ནི་ཅི་ཤོག་ག་རེ་གཟུགས་པོའི་ནང་གོ་སྡུག་བསྔལ་བཏང་ཅེས་ཅན་ཅིག་འགྱུར་ར་ཀྱང་། དེ་ནི་དབྱར་རི་དཀྱིལ་ལ་ཟླ་བ་ནང་ཙོགས་སེ་དེ་ནི་བསིལ་བའི་རིགས་ཚང་མ་ཐོབ་པ་ན་མཉམ་པོ་ཐད་པོ་འགྱུར་ར་ནོག་ག། འོ་དེ་ནི་ང་དང་དེ་ཙོགས་ཀུན་ནི་ནང་དེ་ནི་ཁོང་ལ་མ་ནི་ཐད་པོ་མ་ནི་མི་འགྱུར་མཁན་འགྱུར་ར་ཀྱང་ཡོང་བ་ཀྱང་ཧ་ལ་ལེ། དེ་ནི་དེ་ན་ཙོགས་པ་ད་ང་དང་ཆུ་འཐུང་ཅེས་དང་ཤིང་ཏོག་ཟ་ཅེས་སི་རིགས་ཚང་མ་དེ་ནི་ང་དང་མདུན་ལ་ཐོབ་ད་ད་ཡིན་ད་ཡིན་རྒྱང་ནས་མཐོང་བ་ཙམ་ཞིག་གིས་དེ་ནི་ང་དང་མ་ནི་སེམས་པ་ཐད་ད་ནོག་ག། ཡིན་ནའང་དེ་ནི་ཡི་དྭགས་ཕྱིའི་སྒྲིབ་པ་ཅན་ཟེར་མཁན་ཀུན་ལ་འོ་དེ་ཙོགས་སུ་དེ་ནི་ང་དང་མདུན་ལ་སླེབས་པའི་དུས་ལ་དེ་ནི་མ་ནི་ཐོབ་རྒྱུ་མ་ནི་མེད་མཁན་ཅིག་འགྱུར་ཆ་ཀྱང་ཅི་ཡང་གང་མེད་མཁན་ཅིག། པ་ལྟ་ཟ་ན་མ་ནི་མི་འདྲ་ཡོད་མཁན་ཅིག་དེ་ཙོགས་སུ་མ་འབད་བརྩོན་བཅོས་སེ་བང་སྟངས་སུ་ཆ་ཀྱག་པ་ཡིན་ན་མདུན་ལ་སླེབས་པ་ན་མཉམ་པོ་ཅང་གང་དེ་ནི་ཟ་རྒྱུ་མེད་མཁན་འཐུང་རྒྱུ་མེད་མཁན་ཅིག་འགྱུར་ར་སོང་ནོག་ད། འོ་དེ་སོང་པ་སང་ནི་ཟ་ཅེས་ཅན་ནི་ཤིང་ཏོག་ཞིམ་པོ་ལྟོགས་ས་ན་མཉམ་པོ་ཟན་བསམ་མཁན་ནི་བསམ་པ་ཡོང་ཀྱག་པ། སྐོམ་ས་ན་མཉམ་པོ་དེ་ནི་ང་དང་དག་ས་ཆུའི་རིགས་ཚང་མ་མཐོང་ང་ན་མཉམ་པོ་པ་ཐ་ལ་ཅེས་སེ་འཐུང་འདོད་ཡོང་ཀྱག་པ། ཡིན་ནའང་མདུན་ལ་སླེབས་པ་ན་མཉམ་པོ་ཅང་གང་མེད་མཁན་འགྱུར་ཆ་ན་མཉམ་པོ་དེ་ནི་དེ་བོ་ལ་ཡི་དྭགས་ཕྱིའི་སྒྲིབ་པ་ཅན་ཟེར་ཏེ་གསུངས་ཀྱག། ད་ནང་གི་སྒྲིབ་པ་ཅན་ཟེར་མཁན་པོ་ཅི་ཡིན་ཀྱག་ཞུ་ན། དེ་ནི་མ་ནི་གཟུགས་པོ་པ་དེ་ནི་ང་དང་ཆེན་མོ་ཡིན་མཁན་ལ། དེ་ནི་གཟུགས་པོ་སྟོབས་ཆེན་མ་ནི་མེད་མཁན་པ་གཟུགས་པོ་སྐྱོ་མོ་ཡིན་མཁན། དེ་ནི་ང་དང་སྐེད་པ་ཚང་མ་པ་ཧ་ལས་ཤེས་སེ་ཕྲ་མོ་ཡིན་མཁན། དཔེར་ན་ང་དང་གཞུའི་དེ་ནི་ང་དང་དག་ས་དེ་ཡོང་རོགས་ལེ་མདའ་ནང་གཞུ་གཉིས་ཀྱི་ནང་གཞུའི་རྒྱུ་སྐུད་ཙི་དེ་དེ་ཙོགས་སེ་ཕྲ་མོ་ཡིན་མཁན། དེ་ནི་རང་ཡང་ད་གྲོད་པ་བོ་ཁྱེར་ཏེ་ན་མ་ནི་ཡུལ་ལྗོངས་ཙོགས་སེ་དེ་ཆེན་མོ་ཡོད་མཁན། རྐང་ལག་ཚང་མ་དེ་ནི་མ་ནི་ང་དང་དག་ས་རྟའི་དེ་ནི་རྔ་མ་ཙོགས་སེ་པ་ཕྲ་མོ། ད་དེ་ཟུག་གི་སེམས་ཅན་དེ་ནི་མ་ནི་ད་ཁོག་པའི་ནང་ནས་ཁྱེར་ཏེ་ན་མེ་འབར་ཡོད་མཁན་ལྟོགས་སེ་ཡིན་ན། དེ་ཟུག་གི་སེམས་ཅན་ཅིག་ཡོད་ཀྱག་ད། འོ་དེ་ཙོགས་སི་སེམས་ཅན་ཀུན་དེ་ནི་ཀ་བོ་ཁྱེར་ཏེ་ན་ཡི་དྭགས་ནང་གི་སྒྲིབ་པ་ཅན་ཡིན་ཟེར་ཏེ། ད་གསུམ་པ་བོ་ཟས་སྐོམ་གྱི་སྒྲིབ་པ་ཅན་ཟེར་མཁན་པོ། ད་ཟ་ཅེས་ད་རེས་དེ་ཙོགས་མ་ནི་འཐུང་ཅེས་རེ་ཐོབ་པ་ཀྱག་ད་མ་ནི་མ་ཐོབ་པ་མིན་པ། ཐོབ་ད་ཐོབ་པ་ཀྱག་ཐོབ་མཁན་པོ་ཁྱེར་ཏེ་ན་པད་མ་ནི་ལྕགས་ཀྱི་ཐུ་བ། དེ་ནི་པད་ཆེན་མོ་མེ་སྲེགས་ཏེ་དེ་ནི་མེ་ལམ་ལམ་འབར་ཡིན་ཡོད་མཁན་ནང་། དེ་ནི་འཐུང་ཅེས་ཅན་ནི་རིགས་ཚང་མ་ང་དང་སྣབས་ལུད་ཙོགས་སེ་པད་ཁམ་ནོག་གི་རིགས། འོ་དེ་ནི་ཁྲག་དང་རྣག་དང་ཆུ་སེར་མི་གཙང་བའི་རིགས་འོ་དེ་ཙོགས་རྐྱང་རྐྱང་མ་ནི་མཐོང་བ་མེད་ཀྱག་ད། སོང་པ་ས་ནི་དེ་ཚང་མ་དེ་ནི་ག་ཟུག་ང་དང་ཀ་བོ་ཁྱེར་ཏེ་ན་ཟས་སྐོམ་གྱི་སྒྲིབ་པ་ཅན་ཟེར་མཁན་པོ་གྱུར་ཏེ་ཡོད་གསུངས་པ། ད་སྤྱི་མཐུན་ནི་སྒྲིབ་པ་ཅན་ཟེར་མཁན་པོ་དེ་ནི་ཅི་ཡིན་ཀྱག་ཞུ་ན། ད་བཀྲེས་སྐོམ་དང་འཇིགས་སྣང་། དེ་ནི་ང་དང་གྲང་བའི་སྡུག་བསྔལ། དེ་ནི་ང་དང་འོ་དེ་ཙོགས་སེ་དེ་ནི་སྡུག་བསྔལ་ཚང་མ་ལ་ཙོགས་ཙོགས་སུ་ཡོང་མཁན་པའི་ཟེར་སེ་དེ་བོ་ལ་དེ་ནི་སྤྱི་མཐུན་གྱི་སྒྲིབ་པ་ཅན་ཟེར་ཏེ་གསུངས་པ་ཀྱག། ད་འོ་ཡི་སེམས་ཅན་ཚང་མ་མང་ཆེ་རིག་པོ་དེ་ནི་ང་དང་དག་ས་ས་འོག་ན་ཡོད་མཁན་ནི་དེ་ནི་དཔག་ཚད་500་ཙམ་ཞིག་གི་མཐིལ་ལ་དེ་ནི་མ་ནི་དེ་ཙོགས་སེ་སྡུག་བསྔལ་མ་ནི་མང་པོ་མྱོང་འདུག་སེ་ཡོང་མཁན་ཅིག་ཡོང་ཟེར་ཏེ་གསུངས་འདུག་ཨ། ད་དེ་འོ་ཁྱེར་ཏེ་ན་ དེ་ནས་ག་ཟུག་ང་ཏང་མི་ལོའི་ཁ་ཕབ་ས་ན་མཉམ་པོ་མི་ལོ་ཁྲི་ནང་སྟོང་ངི་བར་ར། དེ་ནས་མ་ནས་ཟས་སྐོམ་མ་ནས་མ་ཐོང་པ། ཅང་གང་མ་ནས་མེད་པ། དེ་ནས་ང་ཏང་ཁར་ཇི་ཟ་ཅེས་སི་རིགས་ཟེར་མཁན་ཚང་མ་མ་ནས་མིང་ཙམ་ཡང་མ་ནས་གོ་ཅེས་ས་མ་ཁག་པོ་ཡིན་མཁན། འོ་དེ་ཙོགས་སེ་དེ་ནས་ང་ཏང་ལྟོགས་སེ་སྐོམ་སེ་ཡོད་མཁན་ནི་སྡུག་བསྔལ་མ་ནས་མེ་འབར་རིན་ཡོད་མཁན་ནི་ད་སྡུག་བསྔལ་མ་མང་པོ་ཞིག་ཡོང་ཟེར་ཏེ་གསུངས་པ་ནོག། དེ་ནས་དེ་ཁ་ནས་ད་ང་ཏང་དུད་འགྲོའི་སྡུག་བསྔལ། ད་དུད་འགྲོའི་ནང་ནས་ཁྱེར་ཏེ་ན་སྤྱི་ཡོངས་ནས་མགོ་ཐུར་དུ་འགྲོ་བ་ན་དུད་འགྲོ་ཟེར་ཏེ་གསུངས་འདུག་ཨ། ད་དེ་ཙོགས་སེ་དུད་འགྲོའི་སྡུག་བསྔལ་བོ་ལ་དེ་ནས་ད་དུད་འགྲོ་སྣ་ཁ་མང་པོ་ཡོང་ནོག། དུད་འགྲོ་བྱིངས་ན་གནས་པ་ཁ་འཐོར་བ་ཟེར་ཏེ། ད་བྱིངས་ན་གནས་པ་ཟེར་མཁན་བོ་ལ་རྒྱ་མཚོའི་མཐིལ་ལ་ཡོད་མཁན་ནི་སྲོག་ཆགས་མ་ཆེ་ཆུང་མང་པོ་ཡོད་དེ་ནོག་ལེ། འོ་དེ་ཆེན་མོ་ཚང་མའི་ཆུང་ཚང་མ་མ་ནས་བེའང་ཕུ་སྟེ་ཟ་ཅེས། ཆུང་ཚང་མའི་མ་ནས་དེ་ནས་ཆེན་མོ་ནས་གཟུགས་པོའི་ཁ་ཁྱེར་ཏེ་ན་ཚང་སོགས་བཅོས་ཏེ་འདུག་ཅེས། དེ་ནས་དེ་བོ་དེ་ཟུག་གི་སྡུག་བསྔལ་ཡོད་ཀྱག། དེ་ནས་ཀ་ཟུག་ང་ཏང་དུད་འགྲོའི་ནང་ནས་ཁྱེར་ཏེ་ན་ད་རྒྱ་མཚོའི་མཐིལ་ལ་ཡོད་མཁན་དེ་ནས་ཀླུ་ཡི་རིགས་སི་སེམས་ཅན་ཚང་མ་ཁྱེར་ཏེ་ན་དེ་ནས་མ་ནས་པད་མ་ཚན་ཏེ་ཆར་བབས་སེ་ཡོད་མཁན་ཙོགས་སེ་དེ་ནས་དུས་གསུམ་མི་ནང་ཁུ་བ་དེ་ཙོགས་མ་ནས་བབས་སེ་ནང་རང་གི་གཟུགས་པོ་ཚང་མ་སྲེག་སེ་མེད་མཁན་བཅོ་ཡི་ཟེར་ཏེ་གསུངས་འདུག། དེ་ནས་ང་ཏང་དུད་འགྲོ་སེམས་ཅན་ནི་རིགས་ཚང་མ་ཡང་ང་ཏང་བྱ་བྱིའུ་ནི་ཁྱེར་ཏེ་ན་བཟོས་ཏེ་ཁྱེར་ཅེས་ཅན་ནི་རིགས། འོ་དེ་འོ་ནི་ད་གཙོ་བོ་དེ་ནས་ང་ཏང་བྱིངས་ན་གནས་པ་ཟེར་མཁན་པོ་དེ་ནས་རྒྱ་མཚོའི་མཐིལ་ལ་ཡོད་མཁན་ནི་སེམས་ཅན་ཚང་མ། ང་ཏང་དག་ས་གཟིགས་ཅེས་འདུག་བ་ལ་གློག་བརྙན་བརྒྱུད་དེ་དེ་ནས་ག་ཟུག་ང་ཏང་དུད་འགྲོ་སེམས་ཅན་ཚང་མ་ཆེན་མོ་ནི་ཁ་གདངས་སེ་འདུག་བ་ན་མཉམ་པོ་ཆེན་མོ་ནི་གོ་དེ་ནས་ཉ་ཡི་རིགས་ཚང་མ་མང་པོ་ཞིག་འཛུལ་ཚར་ཏེ་ཁོའི་ཁ་བོ་ཚང་མ་གང་ཚར་ན་མཉམ་པོ་ཁ་བོ་ཅག་བསྡམས་བཏང་སོ་བ། འོ་ཁ་བོ་བཙུམ་ཚར་ན་མཉམ་པོ་དེ་ནས་དུད་འགྲོ་སེམས་ཅན་དེ་ནས་ནང་གོ་ཚང་མ་སོན་ཏེ་ཁོ་རང་རང་གི་མིད་པའི་ནང་གོ་མིད་བཏང་ཟེར་ནོག་བ། འོ་དེ་ཙོགས་སི་སྡུག་བསྔལ་ཡོད་ཀྱག། ད་ནི་ཁ་འཐོར་བ་ཟེར་མཁན་པོ་ད་མི་ཡུལ་འཇིག་རྟེན་ནི་ནང་ང་དེ་ནས་གནས་ཏེ་ཡོད་མཁན་ནི་དུད་འགྲོ་སེམས་ཅན་ནི་རིགས་ཚང་མ་དེ་ནས་གཅིག་ནས་གཅིག་ག་ཟ་ཅེས་སི་སྡུག་བསྔལ། འོ་ད་དེ་དབང་གིས་ད་ང་ཏང་གཞན་ཁོ་རང་ངོ་ནས་གཅིག་ན་གཅིག་གི་སྡུག་བསྔལ་པོ་ད་ཡོད་ད་ཡོད་ཟ་ཅེས་ཅན་ནི་དུད་འགྲོ་རྣམས་ནི་གཅིག་ལ་གཅིག་ཟ་བའི་འཇིགས་དང་བྲལ་བར་ཤོག་ཟེར་ཏེ་སྤྱོད་འཇུག་གི་སྨོན་ལམ་མི་ནང་གསུང་མཁན་ཙོགས་ལ་ད་དུད་འགྲོ་ལ་དེ་ནས་ང་ཏང་གཅིག་ན་གཅིག་གི་ཟོས་བཏང་ཅེས་ཅན་ནི་སྡུག་བསྔལ་ཡོད་ཀྱག་པ། དེ་ནས་དེ་མ་ཚད་པའི་ང་ཏང་མི་ཡི་ཁོ་རང་དུད་འགྲོ་སེམས་ཅན་ཟོས་བཏང་ནོག་ལེ། ད་དུད་འགྲོ་མགོ་ཕྱུགས་ཉར་མཁན་ཅིག་ཡིན་ན་ཡང་དེ་ནས་མགོ་མ་ནས་ཕར་ལ་ཁོ་ཉར་ཏེ་ཁོའི་འོ་མ་འཐུངས་ཏེ་ཁོའི་དེ་ནས་ང་ཏང་ཞོ་མར་དེ་ཚང་མ་བཀའ་དྲིན་པོ་ཚང་མ་མ་ནས་བརྗེད་ཅེས་མེད་ཀྱག་པ། རྟིང་མཇུག་པའི་ཀ་ཁོའི་དེ་ནས་ང་ཏང་སྲོག་པོ་ང་ཏང་རང་བཅད་དེ་ནང་དེ་ནས་དེ་ཤ་བོ་ཚང་མ་ཟོས། རུས་པ་ཚང་མ་དེ་ནས་ཁ་ཟུག་བརྡུངས་ཏེ་དེ་བོ་ལ་ང་ཏང་ཁུ་བ་ཕབ་སྟེ་བཏུང་། དེ་ནས་དེ་ཁ་ནས་པགས་པ་ཡོད་མཁན་ཚང་མའང་གཞན་མ་བཙོང་རང་གོན། ཡ་དེ་ནས་ད་རུང་ང་ཏང་དེ་ནས་ཅི་ཆོག་ག་རེ་ཁོའི་ཁ་ནས་ཡོང་ཁ་ནས་ཁ་ཟུག་ང་ཏང་རིན་ཆེན་མོའི་རིགས་ཚང་མ་མི་གཞན་མ་བཙོང་། དེ་ནས་འོ་ཙི་ཙོགས་ད་མ་ནས་རུས་པ་ནང་མ་ནས་པགས་པའང་མ་ནས་ལུས་མ་བཅུག་པ་ད་མ་ནས་ཅི་ཡང་གང་མེད་མཁན་བཅོས་བཏང་ནོག་ལེ། སོང་པ་སང་ན་དག་ས་ང་ཏང་ཅི་ཆོག་ག་རེ། དག་ས་མ་ཎི་བསྔོ་བ་ནས་ནང་གསུངས་སུ་འདུག་ཨ། འོ་ཞོ་འཐུང་བའི་མ་འདྲིས་དྲིན་ཅན་རྣམས། ཤ་ཁྲག་ཟོས་པའི་སེམས་ཅན་མ་ལུས་པ་ཟེར་ཏེ་དེ་ནི་འོ་མ་ཞོ་དེ་ཙོགས་འཐུངས་ཏེ་ཡོད་མཁན་ནི་དུད་འགྲོ་སེམས་ཅན་ད་ང་ཏང་གཡང་འདྲེའི་རིགས་ཟེར་འགྲོ་ར་ལུག་སེ་རིགས་ཅི་དང་ཅི་ཞིག་ཡིན་ན་དེ་ཚོ་བཀའ་དྲིན་ཆེན་མོ་ཅན་ཡིན་ཡོད་པ་འཇུག་པའི་ཁ་ང་ཏང་རང་མི་རང་ཡི་དེ་ནི་མགོ་ཕྱུགས་པོ་བསད་དེ་ཟོས་བཏང་ཅེས་ཅན་ནི་དེ་ཚོ་སྡུག་བསྔལ་མ་མང་པོ། དེ་ནས་དེ་མ་ཚད་པའི་ད་ང་ཏང་མགོ་ཕྱུགས་ཉར་མཁན་གུན་ནས་མ་ནས་དུད་འགྲོ་སེམས་ཅན་ཚང་མ་ལ་རྨོན་བཏབ་ཡིན་ཅིག་ནང་རྡུང་ཡིན་ཅིག་ནང་། འོ་ད་དེ་ཙོགས་སུ་དེ་ནི་མ་ནས་སྡུག་བསྔལ་མ་མང་པོ་ཞིག་ཡོང་ཀྱང་། ད་དེ་ཙོགས་སུ་སྡུག་བསྔལ་ཚང་མ་ཚེ་ཡི་ཚད་ཁྱེར་ཏེ་ན་དེ་ནི་མ་ནས་ངེས་པ་མ་ནས་མེད་ཀྱག། ཁ་ཅིག་ནི་མ་ནས་དུད་འགྲོ་སེམས་ཅན་ཡིན་མཁན་ལ་མ་བསྐལ་པ་བར་ཚགས་པ་མ་ནས་ཚེ་རིང་མོ་ལུས་མཁན་ན་ཡོད་ཀྱང་སྡུག་བསྔལ་མ་མང་པོ་མྱོང་ཅིག་ནང་། ད་ཁ་ཅིག་ནི་ཁྱེར་ཏེ་ན་དེ་ནི་ཚེ་ཐུང་བ་ཉི་མ་རེ་རེ་ཙམ་ཞིག་མ་ནས་འཚོ་ཐུབ་པ་མེད་གསུངས་འདུག་བ། འོ་དེ་སྐྱོད་པ་སང་ད་དུད་འགྲོ་སེམས་ཅན་གུན་དེ་ནི་ཁོ་ཚེ་ཚད་དེ་ཙམ་ཞིག་ཡིན་ནོག་ཟེར་ཏེ་ང་ཏང་ཞུ་ཐུབ་ཅེས་ཁག་པོ་ཡིན་ཡོད། འོ་ད་གཙོ་བོ་ཁྱེར་ཏེ་ན་དག་ས་ཡིན་ན་ནི་ངན་སོང་གསུམ་མའི་སྐོར་འོ་ཞུས་ཏེ་ནོག་པ། ད་དེ་སོང་པ་སང་ནི་ངན་སོང་གསུམ་མའི་ནང་ཤ་ཅེས་པོ་བདེན་པའི་རང་ང་ཏང་ངན་སོང་གསུམ་མ་སྡུག་བསྔལ་ཡོད་ཀྱག་ཟེར་ཏེ་ཤ་ཅེས་གཅིག་པོ་ཞིག་མེན་ནོག་ཁ་ལ་ལེ། ད་བཤད་མཁན་ནི་སང་བསམ་པ་བཏང་དགོས་ས་ཀྱག་ལ། དེ་ནས་བཤད་དེ་ཡོད་མཁན་ནི་དོན་དག་ཉན་མཁན་གུན་ནི་སང་ཐུགས་བསམ་སལ་དགོས་ཤེས་ཀྱག། ཅི་ཡ་ཞུ་ན་དེ་ནས་དམྱལ་བའི་ནང་ཁོ་སྐྱེ་ན་ཨི་ཙམ་སྡུག་བསྔལ་ཆེན་མོ་ར་ཁ། ད་དེ་ན་ན་དམྱལ་བ་བདེན་པའི་ཚ་དམྱལ་བརྒྱད་ནང་ཁོ་སྐྱེ་ན་གྲང་དམྱལ་བརྒྱད་དེ་ན་སྐྱེ་ན་དེ་ན་ན་དམྱལ་བ་མནར་མེད་ཟེར་མཁན་པའི་ན་སྐྱེ་ན་ད་མ་སྡུག་བསྔལ་ཆེན་མོ་ར། ད་དང་དེ་རིང་དུས་ལ་ཡང་མ་ན་མང་པོ་ཡོང་ང་ནོག་ད། བརྟག་དཔྱད་ཅོ་མཁན་མང་པོ། དམྱལ་བ་ཟེར་མཁན་ཅིག་ཡོད་ད་མེད་ད་སུ་ཡ་མཐོང་སྟོག་ག་རེ། དེ་ནས་ཡི་དྭགས་ཟེར་མཁན་སུ་ཡ་འདུག་ག་རེ་ཟེར་ཏེ་ད་ང་ཏང་མིག་གིས་མི་མཐོང་ཅེས་ཅང་ང་དོགས་པ་རྣམ་རྟོག་ལངས་མཁན་མ་མང་པོ་ཡོང་ང་ནོག། ཡིན་ནའང་གཙོ་བོ་དེ་ནི་ང་ཏང་དམྱལ་བ་ཟེར་མཁན་ཅིག་ཡོད་ད་མེད་ཟེར་མཁན་པོ་ནི་དེ་ནི་བདེན་པའི་ང་ཏང་ད་ངས་མཐོང་ཟེར་ཏེ་ཨི་ཟུ་བ་ང་ཏང་མཛུབ་བཙུགས་སེ་ཞུ་ཉན་ཅེས་ཁག་པོ་ཡིན་ཀྱང་། ཡིན་ན་ཡང་ང་ཏང་སངས་རྒྱས་སུ་གསུངས་ཏེ་ཡོད་མཁན་ནི་ལུང་པོ་ལུང་ཚད་མ་གྱུར་ཏེ་ཡོད་དེ་ནོག་པ། གཙོ་བོ་དེ་ནི་སངས་རྒྱས་སུ་གསུངས་ཏེ་ཡོད་མཁན་ནི་ལུང་ལ་བརྟེན་ཏེ་དེ་ནི་ང་ཏང་དཔྱད་གསུམ་དག་པའི་ལུང་ཞུ་ཟེར་དེའོ། དེ་ནི་ལུང་ཚད་མ་ཡིན་མཁན་ལུང་དྲང་པོ་ཡིན་མཁན་ཅིག་ག་ཁས་ལེན་མཛད་དུག་སོང་ནོག། དེ་ཟུག་ཞིག་གི་བཞག་སྟེ་དེ་ནི་མདང་སྔན་ལ་ད་ལུང་ཚང་མ་སྐྱོར་དགོས་ཅེས་ནི་རྒྱུ་མཚན་པོ་དེ་ནང་ཡིན་ཧ་ལ་ལེ། སོང་པ་སང་ད་ང་ཏང་དག་ས་ལུང་པོ་ཁྱེར་ཏེ་ན་སྤྱི་ཡོངས་ནས་ད་དམྱལ་བའི་སེམས་ཅན་ཡོད་ཟེར་མཁན་ལ་དམིགས་བསལ་ལས་མང་པོ་གསུངས་ཏེ་ཡོད་ཀྱང་ད་ཁ་ཅིག་གིས་དྲི་བ་མཛད་དེ་དེ་ནང་དེ་ནི་སྒམ་པོ་པའི་གསུང་བ་མཛད་མཁན་ན་དྭགས་པོ་ཐར་རྒྱན་ནི་ནང་ང་དེ་ནི་བདེན་པའི་དམྱལ་བའི་ནང་ཁུ་བར་སྡུག་བསྔལ་མ་མང་པོ་མྱོང་དགོས་ཤེས་ནི་སེམས་ཅན་མང་པོ་ཞིག་རག་པ། ད་དེ་སེམས་ཅན་ཚང་མ་ཁྱེར་ཏེ་ན་ཡོད་མཁན་ནང་དམྱལ་བའི་ནང་ཁུ་དེ་ནི་འཇིགས་སྣང་ཅན་ནི་ཁོ་རང་མ་ནི་དམྱལ་བའི་དེ་ནི་ལས་ཅོ་མཁན་མ་མང་པོ་རག་པ། དེ་ཚང་མ་དེ་ནི་ང་ཏང་ད་སེམས་ཅན་ཡིན་ནོག་ག་མེན་ནོག་ཟེར་ཏེ་དྲི་བ་བཏང་ནོག་ད། སེམས་ཅན་ཡིན་ན་མེན་ནོག་ཟེར་ཏེ་དྲི་བ་སལ་ན་མཉམ་པོ་དེ་བོ་ལ་དེ་ནི་བྱེ་བྲག་ཏུ་སྨྲ་བ་རྣམས་ནི་སེམས་ཅན་ཡིན་པར་འདོད་གསུངས་ད། ད་ང་ཏང་གྲུབ་མཐའ་སྨྲ་བ་བཞིའི་ནང་ནས་བྱེ་བྲག་ཏུ་སྨྲ་བ་ཟེར་མཁན་ནི་ནང་ང་དེ་ནི་སེམས་ཅན་ཡིན་མཁན་ནི་ཁས་ལེན་ཅོ་བ་ནོག་ཟེར་ཏེ་གསུངས་པ་ནོག། མདོ་སྡེ་པ་རྣམས་སེམས་ཅན་མ་ཡིན་པར་འདོད་དོ་ཟེར་ཏེ་ནི་མདོ་སྡེ་པའི་ལུགས་ནང་བཞིན་ཅོ་ན་དེ་ཚང་མ་སེམས་ཅན་མ་ནོག་ཟེར་ཏེ་བཤད་མཁན་ནང་ཡོང་བ་ནོག། ད་རྣལ་འབྱོར་སྤྱོད་པ་བ་ཙོགས་ཤིག་ཡིན་ན་དེ་ནི་ང་ཏང་ད་དེ་ན་ནང་སེམས་ཙམ་པ། དེ་ནི་དེ་ན་ནང་ད་ང་ཏང་མར་པ་དང་མི་ལ་ཡབ་སྲས་དེ་ནི་ཁོང་ཚང་མས་ད་ང་ཏང་དགོངས་པ་ནང་བཞིན་ཅོ་ན་སེམས་ཅན་སྡིག་པ་ཅོས་ཏེ་ཡོད་མཁན་ནི་བཞག་སྟེ་དེ་ནི་རང་གི་སེམས་ཉིད་ལ་དེ་ཙོགས་ཤིག་མཐོང་སྟེ་ནོག་ཟེར་ཏེ་གསུངས་འདུག། འོ་ད་ཨི་བོ་དེ་ནི་མ་ཧ་ལས་ཤེས་སེ་ང་ཏང་ད་ཅི་ཆོག་ག་རེ། མར་པ་མི་ལ་སྒམ་པོ་པ་འོ་ད་ཁོང་ཚང་མས་དེ་ནི་བདེན་པའི་ང་ཏང་ཅི་ཆོག་ག་རེ་ཐུགས་ཀྱི་དེ་ནི་མཁྱེན་ཏེ་ཡོད་མཁན་ནི་མཁྱེན་པའི་ཡེ་ཤེས་གཟིགས་སེ་ཡོད་མཁན་ཅིག་གྱུར་ཏེ་ཡོད་དེ་ནོག་ལེ། སོང་པ་སང་ནི་འོ་ད་དེ་ནི་དེ་ནང་མཐུན་ཏེ་ཡོད་མཁན་ཅིག་དེ་ནི་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་ང་སེམས་ཅན་དམྱལ་བའི་མཚོན་ཆ་རྣམས། སུ་ཞིག་གིས་ནི་ཆེད་དུ་བྱ། ལྕགས་སྲེག་ས་གཞི་སུ་ཡིས་བྱ། མེ་ཚོགས་དེ་དག་ཅི་ལས་བྱུང་། དེ་འདྲ་དེ་དག་ཐམས་ཅད་ཀྱང་། སྡིག་སེམས་ཡིན་པར་ཐུབ་པས་གསུངས། གསུངས་སུ་འདུག་པ། བདེན་པའི་རང་ང་ཏང་སེམས་ཅན་དམྱལ་བའི་ནང་ཁུ་ཡོད་མཁན་ནི་མཚོན་ཆ་ཚང་མ་ནང་། དེ་ནི་ང་ཏང་དེ་ཙོགས་སུ་སྡུག་བསྔལ་མ་མང་པོ་མཐོང་ཆ་ཅན་ཚང་མ་སུའི་ཕི་ཡ་ཅོས་ཏེ་ནོག། ཡང་ན་ཅོ་མཁན་སུ་ཞིག་ཡོད་ཀྱག་ཟེར་ན་མཉམ་པོ། འོ་དེ་ཙོགས་ཀྱི་དེ་ན་ལྕགས་སྲེག་གི་ས་གཞི་དང་མེ་མ་མུར་གྱི་འོབས་ཐག་ཟམ་གྱི་ཆུ་བོ་རིང་མོའི་རོ་མྱགས་ཀྱི་འདམ་སྤུ་གྲི་བསྡམས་པའི་ལམ་ཤ་མ་ལི་ཡི་སྡོང་པོ་ཟེར་ར་ཙོགས། དེ་ནི་དེ་ཚང་མ་ད་སུ་ཞིག་གི་ཕི་ཡ་ཅོས་ཏེ་ཡོད་མཁན་ཅིག་ཡིན་མ་ནོག་ཧེ། འོ་ན་མེན་ན་དེ་ནི་དེ་ཙོགས་སེ་མ་ནི་མེ་མང་པོ་འབར་ཡོད་མཁན་ནི་མེ་ཡོད་ལྕགས་ཁང་ནང་དེ་ཟུག་མང་པོ་རག་པ་དེ་ཅི་ཕི་ཡ་ཡོང་ས་ནོག་ཟེར་ན། དེ་འདྲ་དེ་དག་ཐམས་ཅད་ཀྱང་སྡིག་སེམས་ཡིན་པར་ཐུབ་པས་གསུངས་གསུངས་འདུག། ད་དེ་ཚང་མ་ཁྱེད་དང་རང་གི་སྡིག་པའི་སེམས་ཤུགས་ཆེན་མོ་ཡོད་མཁན་པའི་བཞག་སྟེ། འོ་ད་དེ་ཙོགས་སྡིག་སེམས་ཤུགས་ཆེན་མོ་ཅན་ལ་སེམས་ཅན་དེ་དང་དེ་ལ་དེ་ནི་རང་རང་སོ་སོའི་དེ་ནི་སྣང་བ་རྣམ་སྨིན་ལ་སོགས་པ་དེ་ཟུག་ཏན་ཏན་ལྷང་ང་དང་ཡོངས་ཏེ་ཡོད་དེ་ནོག་ཟེར་ཏེ་གསུངས་འདུག་ཨ། འོ་ད་དེ་ཙོགས་སེ་རྒྱལ་བའི་ལུང་ཚད་མ་འོ་ནས་ཁ་ཐུགས་བསམ་སལ་ཏེ་ཁྱེད་རང་ན་མཉམ་པོ་ད་སེམས་ཅན་དམྱལ་བ་ཟེར་མཁན་པོ་ཡོད་ཅེས་རག་མི་རག་ཐུགས་བསམ་སལ་དགོས་ཤེས་ནོག། དེ་ནས་ང་ཏང་ཁ་ཅིག་གི་དང་དེ་རིང་དེ་ཟུག་ཨང་མོལ་ལ་ནོག། ད་སྡུག་བསྔལ་ཡོད་ཀྱག་ཟེར་ཏེ་སྡུག་བསྔལ་མང་པོ་ཞིག་ཅི་བཤད་དེ་ཟེར་ཏེ་སྡུག་བསྔལ་པོ་མ་བཤད་ན་དེ་ནས་ང་ཏང་སྡུག་བསྔལ་ཡིན་མཁན་ལ་རྒྱུས་ཆ་མེད་ནོག་ཨ་ལེ། དེ་ཟུག་ཡིན་མཁན་མི་ཤེས་ཟེར་དེ་ནི་སངས་རྒྱས་བཅོམ་ལྡན་འདས་སུ་དང་པོ་དང་པོ་ཁོ་རང་ནས་འདི་ནི་སྡུག་བསྔལ་ལོ། སྡུག་བསྔལ་ཤེས་པར་བྱ་ཟེར་ཏེ་དེ་ནི་ང་ཏང་ཚང་མ་ལ་ཨི་བོ་སྡུག་བསྔལ་ཡིན་ནོག་ཧེ་བསོད་བདེ་མེད་མཁན་སྐད་ཆ་ཚང་མ་ཧ་མ་གོ་ཡ་ནོག། སྡུག་བསྔལ་བོ་སྡུག་བསྔལ་ཡོད་མཁན་ནང་བཞིན་ཤེས་དགོས་ས་ནོག། ཨི་ཟུག་གི་སྡུག་བསྔལ་ཡོད་མཁན་ཟེར་ཏེ་ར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 ེ་བཅོས་ཏེ་སྟན་ན་མཛད་དེ་ནོག་ཨ། འོ་དེ་སྐྱོད་པ་སང་དེ་ནི་ང་ཏང་སྡུག་བསྔལ་བོ་གཙོ་བོ་དེ་ནི་ང་ཏང་ཆོས་དང་ཡོད་མཁན་ལ་ཡོད་མཁན་ནང་བཞིན་ཐུགས་རྒྱུས་སྐྱོད་མ་ཐུབ་པ། སྡུག་བསྔལ་ལ་བདེ་བར་འཛིན་པའི་བློ་ཤུགས་ཆེན་མོ་ཡོད་མཁན་བེ་ཤ་ཟེར་དེ་ནི་སྡུག་བསྔལ་ལ་སྡུག་བསྔལ་ཡིན་མཁན་པོ་སྟན་ན་མཛད་དེ་ནོག། འོ་དེ་སྐྱོད་པ་སང་ད་གཙོ་བོ་ཡི་བོ་ཁྱེད་དེ་ན་མདང་དེ་རིང་དུས་ལ་དེ་ནི་དོགས་པ་རྣམ་རྟོག་ལངས་མཁན་མང་པོ་ཞིག་ཡོད་དེ་ནོག། ད་ཡིན་ན་ཡང་དེ་ནི་ང་ཡ་ཙོགས་ཤིག་ཡིན་ན་ནི་དྲང་པོ་མ་བྱེད་དུ་ད་དཔེ་ཆ་ཙམ་ཞིག་ལྟ་ཐུབ་པ་ཡིན་ནའང་དེ་བས་ན་གོ་ལྟ་སྟེ་ཁྱེད་རང་ན་མཉམ་པོ། དེ་ནི་ཕྱག་དཔེ་ཡོད་ནས་ན་ཁུངས་གཏུགས་སེ་ཞུས་ན་ནི་དེ་ནི་དམྱལ་བ་ཡོད་ཟེར་ཏེ་གསུངས་འདུག། དེ་ནི་གསུང་མཁན་ནང་བཞིན་ནི་རང་རང་སོ་སོ་ཡོད་ན་དམྱལ་བ་དེ་ནི་ཡི་དྭགས་དུད་འགྲོ་དེ་ཙོགས་སེ་དེ་ནི་ང་ཏང་ངན་སོང་བའི་གནས་ཟེར་མཁན་པོ་བདེན་པའི་རང་རང་སོ་སོའི་སྡིག་པའི་ལས་ཤུགས་ཆེན་མོ་བསགས་ཏེ་ཡོད་ན་སེམས་ཅན་དེ་དང་དེ་ལ་དེ་ནི་མཐོང་ཆེ་ཅན་ཚོར་ཆེ་ཅན་འོ་དེ་ནི་དེ་ཙོགས་སེ་དེ་ནི་སྡུག་བསྔལ་ལས་གནས་ཏན་ཏན་ལ་ཡོད་དེ་ནོག་བསམ་མཁན་ནི་དེ་ནི་ཡོད་མཁན་ནང་བཞིན་ནི་ཡིད་ཆེས་ཡོད། དེ་ནི་གསུངས་པ་སང་ད་དེ་ཀུན་གཙོ་བོ་སངས་རྒྱས་སི་ལུང་ང་ཁུངས་གཏུགས་ཏེ་ཞུས་ཏེ་ན་ལ་ལེ། འོ་དེ་སྐྱོད་པ་སང་ ད་དེ་ཙོགས་ང་དང་དམྱལ་བའི་ནང་ཙོགས་ཤིག་ཡིན་ན་སྡུག་བསྔལ་མ་མང་པོ་ཞིག་དེ་ཙོགས་ཡོང་ཅེས་ཡོད་དེ་ནོག། དེ་ནི་དེ་ན་ཙོགས་ཡི་དྭགས་དུད་འགྲོ་ཚང་མའི་ནང་གོ་སྡུག་བསྔལ་མ་མང་པོ་ཡོང་ཅེས་ཅན་ནི་གནས་པོ་རང་རང་སོ་སོ་ལས་བསགས་ལས་དེ་བཞག་སྟེ་སེམས་ཅན་ཚང་མ་ཁྱེད་དེ་ན། དེ་ནི་ལས་དེ་དང་མཐུན་པའི་སྡུག་བསྔལ་རྣམ་སྨིན་སྣ་ཚོགས་ཤིག་ཡོང་ཅེས་ལ་རང་བཞིན་ནི་འགྱུར་ཏེ་ཀྱག། འོ་དེ་སྐྱོད་པ་སང་ད་ང་དང་ནི་ད་དམྱལ་བ་ཡི་དྭགས་དུད་འགྲོ་ངན་སོང་གསུམ་མི་དེ་ནི་ང་དང་སྡུག་བསྔལ་དང་དེ་ཡི་ཚེ་ཡི་ཚད་ཙམ་ཞིག་མྱོང་དགོས་ས་ཡོད་མེད། འོ་དེ་འོ་དེ་ནི་ད་མདོར་བསྡུས་ཤིག་ཞུས་ཏེ་ནོག་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།